ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຂໍຄວາມສຸກຄວາມຈະເລີນ ຈົ່ງບັງເກີດມີແກ່ທຸກຄົນທຸກທ່ານ. ຕອນນີ້ກະໄດ້ເວລາພໍສົມຄວນເນາະ ມາຮ່ວມກັນສົນທະນາປາໄສທຳມະ. ເນື່ອງຈາກວ່າເວລາກະຍັງພໍມີ ບໍ່ຮູ້ວ່າສຽງໄດ້ຍິນຊັດເຈນບໍ່? ຍາດຕິທຳທ່ານໃດເຂົ້າມາແລ້ວກະໃສ່ຄອມເມັນມາເດີວ່າສຽງຊັດເຈນບໍ່? ສັນຍານໃຊ້ໄດ້ບໍ່? ຟັງຢູ່ໃສແດ່ນະ? ມີຄຳຖາມອັນໃດຄິດວ່າຈະເປັນປະໂຫຍດແກ່ເຮົາ ແລະກະແກ່ເພື່ອນກັນລະຍານະມິດທຸກຄົນ ກະສາມາດຮ່ວມກັນຄອມເມັນເຂົ້າມາສົນທະນາກັນໄດ້. ແລ້ວກະຢ່າລືມແຊໄປເປັນທຳມະທານນຳເນາະ. ກະຫວັງວ່າສຽງຈະພໍໃຊ້ໄດ້ເນາະ. ຈະເລີນພອນ ໝອນຄຳ ທອງປັນຍາ ຈະເລີນພອນເດີ. ຂວັນໃຈ ຈັນດີ ນ້ອມກາບນະມັດສະການພະອາຈານຄ່ະ ຈະເລີນພອນ. ບົວຄຳ ເຂັມພອນ ຫຼືວ່າເຂັມພົມມາເນາະ ສາທຸ ສາທຸ ຈະເລີນພອນ. ສຽງຊັດເຈນດີ ສາທຸ ສາທຸ ອະນຸໂມທະນາບຸນນຳ. ນ້ອຍ ວັນວິໄລ ສຽງຊັດເຈນດີຂ້ານ້ອຍ ຢູ່ທ່າແຂກ ຈະເລີນພອນ ສາທຸ ອະນຸໂມທະນາບຸນເດີ. ຍາດຕິທຳທ່ານໃດເຂົ້າມາແລ້ວກະຢ່າລືມແຊໄປເປັນທຳມະທານນຳ. ມີຄຳຖາມອັນໃດກະຮ່ວມສົນທະນາກັນໄດ້ເນາະ. ທັດສະນີ ປາຍທາງແຫ່ງຄວາມຝັນ ຮ້ານອາຫານມ່ວນໃຈ ສຽງຊັດເຈນດີຂ້ານ້ອຍ ສາທຸ. ໄອດິນ ສຽງຊັດເຈນພະອາຈານ ຈະເລີນພອນເດີ. ຢ່າລືມເດີ ຜູ້ໃດເຂົ້າມາແລ້ວກະຊ່ອຍແຊໄປເປັນທຳມະທານ ແລ້ວກະມີຄຳຖາມອັນໃດກະສາມາດຄອມເມັນເຂົ້າມາຮ່ວມກັນສົນທະນາກັນໄດ້ເນາະ. ພາລະດອນ ຈັນດາວົງ ກາບນະມັດສະການພະອາຈານ ສຽງຊັດເຈນດີຂ້ານ້ອຍ ສາທຸ. ວັນເພັງ ວົງລໍຄຳ ຊິວ່າ ພູທອນ ສີສຸພັນ ສາທຸ ສາທຸ ຍາດຕິທຳທຸກທ່ານເລີຍເນາະ. ນາງໄລບອຍ ແອ້ບຸນພາ ສາທຸ ສຽງຊັດເຈນດີພະອາຈານ. ສີສຸພັນ ອິນທະວົງ ນ້ອມກາບນະມັດສະການ ສາທຸ ສາທຸ. ປາຍທາງແຫ່ງຄວາມຝັນ ຊັດຄັບອາຈານ ຢູ່ຂອນແກ່ນ ສາທຸເດີ. ອະມອນ ໄຊຍະເສນາ ສາທຸ. ເພັດສະໄໝ ດາດາວົງ ສາທຸເດີ. ຍາດຕິທຳທຸກຄົນທຸກທ່ານເລີຍເນາະ ທີ່ເຂົ້າມາແລ້ວ ກະຢ່າລືມແຊໄປເປັນທຳມະທານ ຖ້າເວລາອີກໜ້ອຍໜຶ່ງ ກະຈະຮ່ວມກັນສົນທະນາຄຳຖາມຂໍ້ແລກເນາະ. ສົມລິດ ສຸທຳມະວົງ ນ້ອມກາບນະມັດສະການພະອາຈານ ແຊເປັນທຳມະທານແລ້ວ ສາທຸ ສາທຸ. ຕຸ້ຍ ວັນນິດາ ກາບນະມັດສະການພະອາຈານ ສາທຸ. ວຸດທິໄຊ ຂັນຮັກສາ ສາທຸເດີ. ທິດາວັນ ຈຳປາສັກ ນ້ອມກາບນະມັດສະການພະອາຈານ ແຊແລ້ວເດີຂ້ານ້ອຍ ສາທຸ ສາທຸ. ນ້ອງມິກກີ້ ສີທັນດອນ ສາທຸ ສາທຸ ນ້ອມກາບພະອາຈານ ອະນຸໂມທະນາບຸນນຳ. ສີສຸພັນ ອິນທະວົງສາ ຂ້ານ້ອຍ ແຊເປັນທຳມະທານແລ້ວ ສຽງດີຊັດເຈນຂ້ານ້ອຍ ຈະເລີນພອນ. ກະມາຄຳຖາມຂໍ້ແລກກັນເລີຍເນາະ. ມາຄຳຖາມຂໍ້ແລກກັນເລີຍ ເພື່ອບໍ່ໃຫ້ເປັນການເສຍເວລາ. ໂດຍ ຂ້ານ້ອຍຂໍຄຳຊີ້ແຈງນຳແດ່ ເລື່ອງຮີດຄອງລາວເຮົາຕາມທາງພຸດທະສາສະໜາ ແຕ່ລະທ້ອງຖິ່ນ ນຳພາປະຕິບັດບໍ່ຄືກັນ, ບຸນຫໍ່ເຂົ້າປະດັບດິນ, ບຸນຫໍ່ເຂົ້າສາກ, ການນຳພາຖວາຍທານກໍບໍ່ຄືກັນ. ອັນນີ້ນີ້ບໍ່ຮູ້ວ່າເປັນຄຳຖາມ ຫຼືວ່າຄຳເລົ່າ, ຄຳບອກເລົ່າ, ໜ້າຈະເປັນທັງຄຳຖາມ ທັງຄຳບອກເລົ່າເນາະ. ຄວາມຈິງແລ້ວເຮົາກໍຕ້ອງເຂົ້າໃຈວ່າ ພິທີທາງສາສະໜາຂອງແຕ່ລະທ້ອງຖິ່ນນີ້ ຄືກັນກໍໄດ້, ບໍ່ຄືກັນກໍໄດ້. ແຖວໃດໃກ້ກັນແດ່ກໍອາດຈະຄືກັນ, ແຖວໃດໄກກັນກໍບໍ່ຄືກັນ. ຜູ້ໃດມີຄວາມຄິດແບບໃດ, ຄວາມເຫັນແບບໃດ, ກໍພາກັນເຮັດໄປຕາມຄວາມຄິດຄວາມເຫັນຂອງຕົວເອງນັ້ນແຫຼະ. ຄິດວ່າອັນນີ້ຈະຖືກ, ອັນນີ້ຈະເໝາະ, ກະພາກັນເຮັດໄປຕາມທີ່ຕົນເອງຄິດວ່າມັນເໝາະ, ຈຶ່ງບໍ່ມີກຳນົດຕາຍໂຕ. ບໍ່ວ່າຈະເປັນບຸນເຂົ້າສາລາ, ບຸນເຂົ້າປະດັບດິນ, ບຸນເຂົ້າພັນສາ, ບຸນອອກພັນສາ, ບໍ່ຕາຍໂຕ. ເພາະວ່າພຸດທະສາສະໜາແທ້ໆນີ້ບໍ່ມີພິທີ, ພຸດທະສາສະໜາບໍ່ມີພິທີເນາະ. ແຕ່ວ່າພວກເຮົາປັດຈຸບັນເຮົາກໍສ້າງພິທີຂຶ້ນມາ ເພື່ອໃຫ້ຮູ້ສຶກປຶ້ມປີຕິໃຈຂຶ້ນກວ່າເກົ່າ ໃນຂະນະທີ່ເຮົາກຳລັງປະກອບການໃຫ້ທານ, ການສະມາທານສິນເປັນຕົ້ນ, ກໍເລີຍກາຍເປັນພິທີ. ທີນີ້ພິທີແຕ່ລະທ້ອງຖິ່ນກະແລ້ວແຕ່ຄວາມຄິດນະ, ຜູ້ໃດມີຄວາມຄິດແບບໃດກໍເຮັດໄປແບບນັ້ນ, ມັນກໍເລີຍແຕກຕ່າງກັນໄປຕາມຄວາມຄິດພື້ນເພຈິດໃຈຂອງໃຜຂອງລາວເນາະ. ມາເບິ່ງຄຳຖາມຕໍ່ໄປເນາະ. ເພິ່ນຖາມມາ, ຂໍກາບພະອາຈານ, ຕອນນີ້ມີຄົນມາບຽດບຽນຂ້ານ້ອຍຢູ່, ຕອນນີ້ຂ້ານ້ອຍຄວນເຮັດແນວໃດແດ່? ຂ້ານ້ອຍດ້ວຍ ແນະນຳຂ້ານ້ອຍດ້ວຍເຖີດ. ໂອ້ໂຫ ເພິ່ນຖາມມາວ່າຄົນກຳລັງບຽດບຽນເພິ່ນຢູ່, ເພິ່ນຄວນເຮັດແນວໃດ? ແນະນຳເພິ່ນແດ່. ບຽດບຽນນີ້ບຽດບຽນແນວໃດເນາະ? ບຽດບຽນໂດຍວິທີການໃດ? ໂດຍຄຳເວົ້າບໍ? ໂດຍການກະທຳບໍ? ຫຼືຈັ່ງໃດ? ຄຳວ່າຄົນຜູ້ມາບຽດບຽນ, ເຮົາກໍຕ້ອງເຂົ້າໃຈວ່າບຽດບຽນແບບໃດ. ຖ້າຫາກວ່າບໍ່ຮູ້ວ່າບຽດບຽນແບບໃດ, ກໍບໍ່ຮູ້ຊິຕອບແນວໃດ. ການທີ່ເຮົາຄົນໃດຄົນໜຶ່ງກໍຕາມຖືກຄົນອື່ນບຽດບຽນ, ກໍເປັນຜົນຂອງການກະທຳໃນອະດີດສ່ວນໜຶ່ງ ແລະ ກໍເປັນການປະກອບປະໂຫຍຄະປັດຈຸບັນຂອງເຮົາສ່ວນໜຶ່ງ. ບາງທີເຮົາໄດ້ເຮັດອະກຸສົນບາງຢ່າງໄວ້ໃນອະດີດ, ເມື່ອມັນໄດ້ໂອກາດສົ່ງຜົນ, ມັນກໍເປັນປັດໄຈໃຫ້ມີຄົນພະຍາຍາມທີ່ຈະບຽດບຽນເຮົາ, ທຳຮ້າຍເຮົາໂດຍປະການຕ່າງໆ. ອັນນີ້ກໍເປັນໄປໄດ້. ແລະ ອີກຢ່າງໜຶ່ງ, ເຮົາປະກອບປະໂຫຍຄະໃນປັດຈຸບັນນີ້, ບາງເທື່ອກະເຮັດໃນສິ່ງທີ່ເຂົາບໍ່ມັກ, ເຮັດໃນສິ່ງທີ່ບໍ່ຖືກຕ້ອງ, ເຮັດໃນສິ່ງທີ່ບໍ່ຄວນນະ, ເຂົາກໍເລີຍພະຍາຍາມບຽດບຽນເຮົາ. ອັນນີ້ກໍສ່ວນໜຶ່ງ. ຖ້າຫາກວ່າເຮົາມີສ່ວນໃນການໃຫ້ເຂົາມາບຽດບຽນເຮົາ ໂດຍການກະທຳຢ່າງໃດຢ່າງໜຶ່ງ, ເຮົາກໍລະເຫດຂອງມັນຫັ້ນ. ແມ່ນຫຍັງລະເຫດຂອງມັນ? ເຈົ້າໄປເຮັດຫຍັງລະເຂົາຈັ່ງຄ່ອຍບຽດບຽນເຈົ້າ? ເຈົ້າກໍລະເຫດນັ້ນໄປເນາະ. ແຕ່ຖ້າຫາກວ່າ ໂອ້ຍ ເຮັດຈັ່ງໃດກະບໍ່ດີ, ເຮັດຈັ່ງໃດເຂົາກໍບຽດບຽນ, ເຮັດດີປານໃດເຂົາກໍບຽດບຽນ, ອັນນີ້ກໍຕ້ອງທຳໃຈ, ຕ້ອງທຳໃຈວ່າມັນເປັນວິບາກກຳທີ່ພວກເຮົາໄດ້ເຮັດມາໃນອະດີດ. ບາງຄົນນີ້ນະ ມັກຜິດສິນຂໍ້ກາເມ. ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ, ພິກຂຸທັງຫຼາຍ, ກາເມສຸມິດສາຈານ ອັນບຸກຄົນຈະເລີນກະທຳໃຫ້ຫຼາຍແລ້ວ, ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງກາເມສຸມິດສາຈານ ຍ່ອມເຮັດບຸກຄົນນັ້ນໃຫ້ເປັນຜູ້ມີສັດຕູຫຼາຍ. ຜູ້ໃດກະຊັງ, ຜູ້ໃດກະຊັງ, ໄອ້ຄົນຜູ້ເນີ້ຍ ເຮັດດີປານໃດກະບໍ່ດີ, ຈົນມີຄຳເວົ້າວ່າ ເຮັດດີກັບຄົນບໍ່ຂຶ້ນ, ເຂົາມັກເວົ້າແບບນີ້. ເຮັດດີກັບຜູ້ໃດ ຜູ້ໃດກະບໍ່ມັກ, ເຮັດດີກັບຜູ້ໃດ ຜູ້ໃດກະຊັງ. ບາງເທື່ອເຮົາກໍຕ້ອງຍອມຮັບຕົວເອງວ່າ ອະດີດເຮົາເຮັດມາບໍ່ດີຄືກັນເນາະ. ອັນນີ້ກໍຕອບໃຫ້ແບບນີ້ເດີ. ສອນຄຳ, ນ້ອມກາບນະມັດສະການຂ້ານ້ອຍ ສາທຸ. ຄຳສີ ເກດຕະວົງ ນ້ອມນະມັດສະການພະອາຈານ ສຽງຊັດເຈນດີຂ້ານ້ອຍ. ນາງມີນາ ໄຊຍະຈັກ ນ້ອມກາບພະອາຈານ. ແມ່ເຖົ້າພູມນ້ອຍ ສະບາຍດີຂ້ານ້ອຍ ຂໍຖາມແດ່ວ່າຄວາມເປັນຈິງບໍ່? ຂໍຖາມແດ່ວ່າຄວາມເປັນຈິງບໍ່? ອັນນີ້ບໍ່ຮູ້ຕອບ ເພາະວ່າຄຳຖາມມີສ່ຳນີ້ ກໍເລີຍບໍ່ຮູ້ຕອບວ່າ ເອົາ ພວກຜູ້ໃດຕອບໄດ້ກໍຕອບຊ່ອຍຕິເດີ. ເພິ່ນຖາມມາວ່າ ຂໍຖາມແດ່ວ່າຄວາມເປັນຈິງບໍ່? ອັນນີ້ເຮົາບໍ່ຮູ້ຕອບ ເພາະວ່າຄຳຖາມເພິ່ນບໍ່ຮູ້ວ່າເພິ່ນຖາມຫຍັງເນາະ. ຕ້ອງຂໍອະໄພນຳຜູ້ຖາມເດີ. ວຸດທິໄຊ ຂັນຮັກສາ ແຊແລ້ວເດີອາຈານ ສາທຸ. ໄກ້ພອນ ກາບສາທຸ ສຽງຊັດເຈນດີ. ນ້ອງມິກກີ້ ສີທັນດອນ ແຊແລ້ວເດີອາຈານ ສາທຸ. ດຍ ຈັນ ສາທຸ ສາທຸ. ແມ່ນ້ອຍ ບົວລະພາ ສາທຸ. ແອັບເປິ້ນ ບຸນວິໄຊ ນ້ອມກາບນະມັດສະການພະອາຈານ ສາທຸ. ພູ ນະມັດສະການພະອາຈານແຊມ ສາທຸເດີ. ສຸກິຕາ ແກ້ວບຸດສີ ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ. ແມ່ບຸນມີ ບົວລຳພັນ ຂໍນ້ອມກາບພະອາຈານ ສາທຸ ສາທຸ ສຽງແຈ້ງດີຂ້ານ້ອຍ. ພອນເພັດ ນ້ອມກາບພະອາຈານ ສາທຸ. ກາບນະມັດສະການພະອາຈານຄັບຜົມ ພາບຊັດ ສຽງຊັດ ຈາກຈັງຫວັດເລີຍ ປະເທດໄທຄັບ ສາທຸຄັບ. ມາຕໍ່ອີກຈັກຄຳຖາມໜຶ່ງເນາະ. ຮູ້ທັນຈິດແມ່ນບໍ່ຂ້ານ້ອຍ? ເວລາຈິດປຸງແຕ່ງລະຮູ້ທັນ, ເມື່ອຮູ້ທັນແລ້ວ ສິ່ງທີ່ກຳລັງຄິດນັ້ນຈະດັບຖືກບໍ່? ເພິ່ນຖາມມາວ່າ ເວລາເຮົາຮູ້ທັນຈິດນີ້ນະ, ເວລາຈິດປຸງແຕ່ງໄປ, ເວລາເຮົາຮູ້ທັນມັນ ມັນຈະດັບບໍ່? ຖາມວ່າແມ່ນຫຍັງດັບ? ຈິດນີ້ມັນບໍ່ເຄີຍດັບ. ຄຳວ່າບໍ່ເຄີຍດັບຄືມັນເກີດແລະ ດວງໃໝ່ເກີດຂຶ້ນເລື້ອຍໆ ເກີດຂຶ້ນເລື້ອຍໆ. ເຮົາຈະເອີ້ນວ່າດວງໜຶ່ງເກີດຂຶ້ນ ດວງໜຶ່ງດັບໄປ, ດວງໜຶ່ງເກີດຂຶ້ນດັບໄປ ເກີດຂຶ້ນດັບໄປຕະຫຼອດ ແບບນີ້ຖືກບໍ່? ອັນນີ້ຖືກເນາະ. ໃຫ້ເຮົາເຂົ້າໃຈແບບນີ້ວ່າ ຈິດຂອງພວກເຮົານີ້ນະ ບໍ່ສາມາດທີ່ຈະຮູ້ຫຼາຍໆສິ່ງຫຼາຍໆຢ່າງພ້ອມກັນໄດ້. ຫາກວ່າຈິດມັນຄິດປຸງແຕ່ງເລື່ອງໃດເລື່ອງໜຶ່ງຂຶ້ນ, ເຮົາມາກຳນົດຮູ້ມັນວ່າມັນປຸງແຕ່ງ, ຕອນນັ້ນສະຕິສຳປະຊັນຍະເກີດຂຶ້ນ, ມັນກະຢຸດ. ເຮົາລະມັກເອີ້ນວ່າການຢຸດນີ້ລະດັບ, ແຕ່ຄວາມຈິງແລ້ວນີ້ ຈິດໄປຮູ້ອາລົມອື່ນ. ຄວາມຄິດທີ່ຖືກປຸງແຕ່ງນັ້ນກໍເລີຍຢຸດຂາດສາຍໄປ. ດຽວມັນກໍໂຄ້ງເຂົ້າມາຫາອີກ. ຄັນເຮົາຕາມຮູ້ມັນເລື້ອຍໆ ມັນກໍດັບ. ຄຳວ່າມັນດັບກໍຄື ມັນຢຸດກະແສຂອງຄວາມຟຸ້ງສ້ານນັ້ນ. ແຕ່ດຽວມັນກໍມາອີກ. ຄັນເຮົາຮູ້ອີກ ມັນກໍຢຸດອີກ. ດຽວມັນກໍມາອີກ, ເຮົາຮູ້ອີກ ມັນກໍຢຸດອີກ. ຄັນເຮົາຮູ້ຖີ່ເຂົ້າ ຮູ້ຖີ່ເຂົ້າ ຮູ້ຖີ່ເຂົ້າ ໄອ້ສະຕິສຳປະຊັນຍະມັນກໍມີກຳລັງຂຶ້ນ ມີກຳລັງຂຶ້ນ. ຈິດທີ່ຢາກຈະປຸງແຕ່ງໄປເລື່ອງລາວຕ່າງໆ ມັນກະເກີດຂຶ້ນໄດ້ຍາກ. ເມື່ອເກີດຂຶ້ນໄດ້ຍາກ ພວກເຮົາກະບໍ່ຄ່ອຍຟຸ້ງສ້ານ, ບໍ່ຄ່ອຍຟຸ້ງສ້ານ. ສະນັ້ນ ຖືວ່າຖືກແລ້ວເນາະ, ຖືກແລ້ວ. ພະຍາຍາມເຫັນມັນແບບນັ້ນ ແລ້ວບໍ່ຕ້ອງປຸງແຕ່ງມັນຕໍ່. ເຫັນວ່າມັນເປັນທຳມະຊາດຢ່າງໜຶ່ງທີ່ເກີດຂຶ້ນ. ຮູ້ແລ້ວກໍບໍ່ຕ້ອງປຸງແຕ່ງມັນ, ມັນກໍຢຸດໄປ. ແບບນີ້ຖືວ່າຖືກຕ້ອງເນາະ. ແກ້ວພູທອນ ແກ້ວຫອມມາ ນ້ອມກາບນະມັດສະການຂ້ານ້ອຍ ສາທຸ. ຊາວສຸລິນທອນ ອາຈາລິໂຍ ເມ ພັນເຕ ໂຫຫິ ສາທຸ ສາທຸ. ຫັດສະດີ ນ້ອມກາບພະອາຈານ. ສຸກສາຄອນ ຈັນທະວົງ ນ້ອມກາບອາຈານຂ້ານ້ອຍ ສາທຸເດີ. ປານີ ດີທີ ສາທຸຄ່ະ ຈະເລີນພອນ ສາທຸ. ແມ່ເປົ້າ ມາທິປັນຍາ ກາບນະມັດສະການອັນຂ້ານ້ອຍ ສາທຸເດີ. ສິລິພອນ ທະໂນພາດສະກຸນ ກາບສາທຸ ສາທຸຄ່ະ. ແຈ່ມສອນແກ້ວ ສາທຸ ສຽງຊັດເຈນດີຂ້ານ້ອຍ. ດຳດວນ ສຸຂະພູວົງ ສາທຸ ຟັງພະອາຈານຢູ່ຂ້ານ້ອຍ. ມາຄຳຖາມ ອີກຄຳຖາມໜຶ່ງ ຄຳສີ ເກດຕະວົງ. ຂ້ານ້ອຍມີຄຳຖາມ, ຄູ່ແຫ່ງບຸລຸດສີ່ຄູ່ ມີແປດບຸລຸດ ມີອັນໃດແດ່ຂ້ານ້ອຍ? ຄູ່ແຫ່ງບຸລຸດສີ່ຄູ່ ແປດບຸລຸດ. ເພິ່ນເວົ້າເຖິງເລື່ອງຂອງພະອະລິຍະເຈົ້າໃນທຳວິໄນນີ້. ພະສຳມາສຳພຸດທະເຈົ້າຕັດໄວ້ແບບນີ້ວ່າ, ພິກຂຸທັງຫຼາຍ, ສະມະນະທີໜຶ່ງ ສະມະນະທີສອງ, ສະມະນະທີສາມ, ສະມະນະທີສີ່ ມີໃນທຳວິໄນນີ້. ຄຳວ່າສະມະນະທີໜຶ່ງກໍຄືໂສດາບັນ, ສະມະນະທີສອງ ສະກະທາຄາມີ, ສະມະນະທີສາມ ອະນາຄາມີ ແລະ ສະມະນະທີສີ່ ອະລະຫັນ. ພະຜູ້ມີພະພາກເຈົ້າໄດ້ຕັດສັງຄະຄຸນເອົາໄວ້ ຄູ່ແຫ່ງບຸລຸດສີ່ຄູ່ ເປັນບຸກຄົນແປດບຸກຄົນ. ສີ່ຄູ່ກໍຄື ຄູ່ຂອງໂສດາບັນ, ຄູ່ຂອງສະກະທາຄາມີ, ຄູ່ຂອງອະນາຄາມີ ແລະ ຄູ່ຂອງອະລະຫັນ. ຄູ່ຂອງໂສດາບັນມີຫຍັງແດ່ລະ? ໂສດາປັດຕິມັກ, ໂສດາປັດຕິຜົນ ເປັນຄູ່ໜຶ່ງ. ສະກະທາຄາມີມັກ, ສະກະທາຄາມີຜົນ ເປັນຄູ່ໜຶ່ງ. ອະນາຄາມີມັກ, ອະນາຄາມີຜົນ ເປັນຄູ່ໜຶ່ງ. ອະລະຫັດຕະມັກ, ອະລະຫັດຕະຜົນ ເປັນອີກຄູ່ໜຶ່ງ. ລວມແລ້ວກະສີ່ຄູ່ ມີແປດບຸລຸດເນາະ. ໝາຍເຖິງພະອະລິຍະເຈົ້າເດີ, ໝາຍເຖິງພະອະລິຍະເຈົ້າ. ຄູ່ແຫ່ງບຸລຸດສີ່ຄູ່ ນັບຮຽງໂຕບຸລຸດໄດ້ແປດບຸລຸດ, ເພິ່ນກໍເລີຍເວົ້າແບບນີ້. ຕອບໃຫ້ແບບນີ້ເນາະ. ແມ່ທ້າວພູມນ້ອຍ, ຂ້ານ້ອຍຂໍຖາມແດ່ວ່າ ຄວາມຝັນມີຈິງບໍ່ຂ້ານ້ອຍ? ແມ່ນຖາມຕະຫຼົກແທ້ແມ່ອອກນີ້. ຕົກລົງແມ່ອອກ ຫຼື ພໍ່ອອກຖາມວ່າ ຄວາມຝັນມີຈິງບໍ່ ວ່າຊັ້ນ. ອາດຕະມາເຂົ້າໃຈວ່າເພິ່ນຖາມບໍ່ຖືກດອກ, ແຕ່ກໍຈະຕອບຕາມທີ່ເພິ່ນຖາມເດີ. ຄວາມຝັນບໍ່ຈິງ, ຄວາມຈິງບໍ່ແມ່ນຝັນ. ບໍ່ໄດ້ຕອບກວນເພິ່ນເດີ, ຕອບຕາມຄວາມເປັນຈິງ. ຄວາມຈິງກໍບໍ່ແມ່ນຄວາມຝັນ, ຕອນຝັນກໍບໍ່ແມ່ນຄວາມຈິງ. ສະນັ້ນ ຄວາມຈິງກັບຄວາມຝັນກໍຄົນລະຢ່າງເນາະ. ແງ່ ສີວົງໄຊ ສາທຸ ສາທຸ. ຂ້ານ້ອຍນ້ອມກາບພະອາຈານ, ຂ້ານ້ອຍແຊທຳມະໃຫ້ແລ້ວເດີ, ສາທຸ. ໄມທອງ ພົມມະຈານ ສາທຸ. ໂຍມແມ່ນະຣຶມົນ ນ້ອມກາບພະອາຈານ, ຂ້ານ້ອຍແຊໃຫ້ແລ້ວເດີຂ້ານ້ອຍ. ຕອນນີ້ທາງຍີ່ປຸ່ນ 4 ທຸ່ມ 45 ນາທີແລ້ວຂ້ານ້ອຍ. ສາທຸ ຂໍອະນຸໂມທະນາບຸນດ້ວຍເດີ ໂຍມແມ່ນະຣຶມົນ. ຜູ້ໃດເຂົ້າມາແລ້ວກະມີຄຳຖາມກະຄອມເມັນເຂົ້າມາເດີ ແລ້ວກະຢ່າລືມແຊໄປໃຫ້ໝູ່ໄດ້ຮ່ວມຟັງນຳກັນນຳເນາະ. ນິດສອນ ພິລາບຸນຄຸ້ມ ຍາດຕິທຳທາງວັດນາກ ຂໍນ້ອມກາບນະມັດສະການພະອາຈານ ສຽງຊັດເຈນດີ. ຈັນສຸດາ ຈັນທາມີນາວົງ ສາທຸ ນ້ອມກາບນະມັດສະການພະອາຈານ. ຂ້ານ້ອຍຟັງຈາກບ້ານໂນນທອງ ເມືອງໄຊທານີ. ຂ້ານ້ອຍແຊແລ້ວເດີ. ສາທຸເດີ ອະນຸໂມທະນາບຸນນຳ. ມາອີກຄຳຖາມໜຶ່ງເນາະ. ກາບນະມັດສະການພະອາຈານ, ຂໍຖາມແດ່ວ່າ ຖ້າສາມະເນນຂໍສະມາທານສິນ ບ່ອນພະທຸສິນຮອດລະດັບສັງຄາທິເສດ ຈະສຳເລັດບໍ່ພະອາຈານ? ຄວາມໝາຍຂອງຄຳຖາມນີ້ໜ້າຈະຖາມວ່າ ຫາກວ່າສາມະເນນໄປສະມາທານສິນນຳຄູບາອາຈານທີ່ເປັນອາບັດສັງຄາທິເສດ ສຳເລັດບໍ່? ກໍຕອບວ່າສຳເລັດໄດ້ເນາະ ຖ້າຫາກວ່າເພິ່ນບໍ່ໄດ້ເຂົ້າສັງຄະກຳ ຂໍອະໄພ ເພິ່ນບໍ່ໄດ້ເຂົ້າປະລິວາດ ບໍ່ໄດ້ສະມາທານມານັດອີ່ຫຍັງ ເຖິງເພິ່ນຈະຕ້ອງອາບັດສັງຄາທິເສດ ຢ່າງເຊັ່ນວ່າໄປຈັບຕ້ອງກາຍຜູ້ຍິງບໍ ຫຼືວ່າເວົ້າຈາລວນລາມຜູ້ຍິງ ເປັນອາບັດສັງຄາທິເສດ ເພິ່ນກະຍັງສາມາດໃຫ້ສິນສາມະເນນໄດ້. ສາມະເນນໄປຂໍສິນ ເພິ່ນກໍໃຫ້ສິນສາມະເນນ. ຄຳວ່າໃຫ້ສິນກໍຄືໃຫ້ໄຕສະລະນະຄົມນັ້ນເອງເນາະ, ໃຫ້ໄຕສະລະນະຄົມ ກໍສາມາດທີ່ຈະໄດ້ປົກກະຕິເດີ, ບໍ່ຜິດຫຍັງເດີ. ມີແຕ່ພິກຂຸເປັນປາລາຊິກເທົ່ານັ້ນທີ່ບໍ່ສາມາດໃຫ້ສິນກັບສາມະເນນໄດ້. ນ້ອງແຕງໂມ ນ້ອມກາບນະມັດສະການພະອາຈານຂ້ານ້ອຍ, ຂໍອະນຸໂມທະນາບຸນນຳພະອາຈານເດີ, ຂໍໃຫ້ພະອາຈານສຸຂະພາບແຂງແຮງຕະຫຼອດໄປເດີຂ້ານ້ອຍ. ຈະເລີນພອນ ອະນຸໂມທະນານຳ. ຈິນດາ ສຸລິຍະສັກ ຫຼື ສຸລິຍະຈັກເນາະ. ແມ່ທ້າວພູມນ້ອຍ, ຂ້ານ້ອຍຝັນວ່າອີກ 7 ວັນຈະຕາຍ, ຊິເຮັດແນວໃດນໍຂ້ານ້ອຍ? ບອກແດ່. ຟ້າວເຮັດບຸນ. ຄັນຢ້ານຕາຍແລ້ວຟ້າວເຮັດບຸນເນາະ. ຄວາມຝັນຫັ້ນນາ ມັນຝັນແບບໃດກໍໄດ້ແມ່ອອກເອີຍ. ຝັນແບບໃດກໍໄດ້ໝົດ. ຝັນກໍຕາຍ ບໍ່ຝັນກໍຕາຍ. ຄັນມັນຊິຕາຍເນາະ, ຄັນມັນຊິບໍ່ຕາຍ ຝັນປານໃດມັນກໍບໍ່ຕາຍ, ບໍ່ຝັນມັນກໍບໍ່ຕາຍ. ພວກເຮົານີ້ນະ ພວກເຮົາເປັນຄົນທີ່ຄ່ອນຂ້າງຈະບໍ່ມີທີ່ເພິ່ງ, ບໍ່ມີຄວາມເຂັ້ມແຂງ, ຈິດໃຈບໍ່ໄດ້ມີທຳມະ ມັນກໍເລີຍບໍ່ເຂັ້ມແຂງ. ມີອີ່ຫຍັງມາກະທົບໜ້ອຍໜຶ່ງກໍໄຫຼໄປຕາມມັນ, ຖືກເຂົາທ້ວງເຂົາທັກໜ້ອຍໜຶ່ງກໍ ໂອ້ຍ ເປັນເດືອດເປັນຮ້ອນ. ຝັນເຫັນນີ້ ຝັນເຫັນນັ້ນໜ້ອຍໜຶ່ງກໍເດືອດກໍຮ້ອນ. ບາງເທື່ອກໍມີເຫດມີລາງຢ່າງໃດຢ່າງໜຶ່ງເກີດຂຶ້ນ ໂອ້ຍ ເດືອດຮ້ອນ. ອາດຕະມານຶກເຖິງແມ່ຕົວເອງເລີຍ, ອັນນີ້ບໍ່ໄດ້ເວົ້າຜູ້ອື່ນນະ ແມ່ຕົວເອງນີ້ແຫຼະ ໄປເຫັນໂຕໜອນຢູ່ເສື້ອ ກໍຟ້າວໂທມາ ໂອ້ຍ ຄູບາເອີຍ ເພິ່ນວ່າ ເປັນແນວໃດບໍ່ນີ້ນະ ເຫັນໂຕໜອນມັນຕົກຢູ່ເສື້ອນີ້ນະ. ກໍເລີຍເວົ້າໃຫ້ລາວ ໂອ້ຍ ແມ່ເອີຍ ແມ່ອອກເອີຍ ອາດຕະມາກໍເທດໃຫ້ພວກເຈົ້າຟັງຕະຫຼອດ, ຢ່າໄປເຊື່ອຖືມົງຄົນຕື່ນຂ່າວ. ໂຕແມງໃຫຍ່ຫັ້ນນາ ມັນໄປຈັບເອົາໂຕໜອນມາປ້ອນລູກມັນ, ມັນເຮັດຕົກ ເຮັດຕົກເຮັດເຮ່ຍຢູ່ບ່ອນໃດ ມັນກໍມີຢູ່ບ່ອນຫັ້ນ. ເຈົ້າຊິໄປຊີຣຽສອີ່ຫຍັງກັບເລື່ອງພວກນີ້? ອາດຕະມາກໍເວົ້າໃຫ້ເດ້ ແລ້ວໄປ ສະບາຍໃຈຂຶ້ນ. ເອົາອີກແລ້ວ ມື້ໃໝ່ກໍມາອີກແລ້ວ ໄປໜຶ້ງເຂົ້າ ຕັ້ງໝໍ້ໜຶ້ງເຂົ້າຂຶ້ນ ເຂົ້າກຳລັງຊິສຸກ ເຄິ່ງໜຶ່ງລະແດງ ເຄິ່ງໜຶ່ງລະຂາວ ອັນເຂົ້າໜຽວເພິ່ນຫັ້ນກໍໄດ້ ກໍໂທມາອີກ ເປັນອີ່ຫຍັງບໍ່ຄູບາເອີຍ ເປັນລາງເປັນຫຍັງບໍ່? ແມ່ອອກເອີຍ ອາດຕະມາເວົ້າແລ້ວເດ້ ຢ່າໄປເຊື່ອຖືມົງຄົນຕື່ນຂ່າວຫຼາຍ. ເວລາມັນມີສານອີ່ຫຍັງຢ່າງໃດຢ່າງໜຶ່ງຕົກຖືກ ມັນກະແດງໄປ ມັນກະຊ້ຳໄປ ບ່ອນທີ່ມັນຈະແດງນັ້ນແຫຼະ. ອັນວ່າເຮົາຈະເປັນຜູ້ຈະເລີນເປັນຜູ້ເສື່ອມ ມັນບໍ່ໄດ້ຢູ່ເລື່ອງພວກນີ້. ຟັງທຳມະຫຼາຍໆເດີ້ ເທດໃຫ້ຟັງຕະຫຼອດ ແຕ່ກໍຈັ່ງໄດ້ສຳຜັດ ກໍບໍ່ທຳມະດາເດ້ຄົນເຮົານີ້ເນາະ. ຄັນຊັ້ນພວກເຮົາບໍ່ມີທີ່ເພິ່ງ ເມື່ອບໍ່ມີທີ່ເພິ່ງ ສະຕິສຳປະຊັນຍະມັນບໍ່ເກີດຂຶ້ນ ມັນກໍເລີຍເປັນເຫດໃຫ້ພວກເຮົາຢ້ານ ຢ້ານທຸກເລື່ອງເລີຍ. ຝັນກະຢ້ານ ຖືກຄົນມາທັກມາທາຍກະຢ້ານ. ຕາມດີບາງຄົນໄປເບິ່ງໝໍເບິ່ງຫຍັງມາ ເຂົາທ້ວງໜ້ອຍດຽວ ໂອ້ຍ ເປັນຟືນເປັນໄຟ. ອັນນີ້ຄົນບໍ່ມີທີ່ເພິ່ງເດີ້ ຈິດໃຈບໍ່ເຂັ້ມແຂງເນາະ. ຄັນຊັ້ນກໍບໍ່ຕ້ອງໄປເຊື່ອຖືມັນຫຼາຍ ອັນມົງຄົນຕື່ນຂ່າວທັງຫຼາຍນີ້ນະ ຄວາມຝົງຄວາມຝັນນີ້ນະເນາະ. ຕອບໃຫ້ໄວ້ນີ້ເດີ້. ກອງປະເສີດ ແພງເສນ ກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານ ຂໍອະນຸໂມທະນາບຸນນຳພະອາຈານ ສາທຸ ຈະເລີນພອນ ອະນຸໂມທະນາ. ແມັກກີ້ ວົງສະຫວັນ ໂອ້ ໂຍມນ້ອງສາວມາຮ່ວມຟັງທຳສົນທະນາທຳ ອະນຸໂມທະນາບຸນນຳເດີ້. ສຸມິດຕາ ກາບສາທຸອາຈານ ອະນຸໂມທະນາເດີ້ ສຸມິດຕາ ລູກສິດ. ວິໄລສອນ ເທັນດວງສີ ແມ່ນບໍ່? ສາທຸ ນ້ອມກາບພະອາຈານ ຈະເລີນພອນ ອະນຸໂມທະນາ. ມາຕໍ່ເນາະ. ອາບັດທີ່ເປັນນິດສັກກິຍະປາຈິດຕີ ເກີດຈາກການລະເມີດແນວໃດຂະນ້ອຍ ທີ່ເຮົາຕ້ອງສະຫຼະ? ຂໍພະອາຈານສົງເຄາະແດ່ເດີ້ຂະນ້ອຍ. ໂອ້ ອາບັດນິດສັກກິຍະປາຈິດຕີ ເກີດຈາກການລະເມີດແນວໃດທີ່ເຮົາຕ້ອງສະຫຼະ? ໂອ້ ມັນຫຼາຍແນວແທ້ໆເດນີ້. ອາບັດນິດສັກກິຍະປາຈິດຕີມີເຖິງ 30 ຂໍ້ ມີ 30 ຂໍ້. ມັນຊິຈື່ກັນໄຫວບໍ່ ລູກພວກເຮົານີ້ເນາະ? ຈື່ກັນໄຫວບໍ່? ນິດສັກກິຍະປາຈິດຕີມີ 30 ຂໍ້. ຢູ່ປາສະຈາກຈີວອນ ຫຼືວ່າເກັບຈີວອນໄວ້ເກີນ 10 ລາຕີ, ຢູ່ປາສະຈາກໄຕຈີວອນພື້ນໃດພື້ນໜຶ່ງ ຈັ່ງຊີ້ເປັນຕົ້ນເນາະ. ມັນມີຮອດ 30 ຂໍ້ພຸ້ນນະ. ອັນນີ້ໃຫ້ໄປ ຕ້ອງໄດ້ໄປອັນນັ້ນໃໝ່ ເບິ່ງໃໝ່ຄືນໝົດນະ, ໄປເບິ່ງໃໝ່ຄືນໝົດ. ມັນຫຼາຍ ເນາະ ມັນຫຼາຍຂໍ້ ມີເຖິງ 30 ຂໍ້ ທີ່ພວກເຮົາເຫັນກັນໄດ້ງ່າຍໆ ກໍຄືເກັບຈີວອນໄວ້ເກີນ 10 ມື້ບໍ່ອະທິຖານ, ຢູ່ປາສະຈາກໄຕຈີວອນ, ຕື່ນຂຶ້ນມາແລ້ວໄປແຈ້ງຢູ່ບ່ອນອື່ນຈາກຈີວອນ ຫຼືວ່າຈີວອນທີ່ເກັບມາ ທີ່ຮັບມາແລ້ວ ມີຄວາມປະສົງຢາກໄດ້ຈີວອນອື່ນອີກ, ຈີວອນຈະເກີດຂຶ້ນອີກໃນອະນາຄົດໄດ້, ເກັບໄດ້ 1 ເດືອນ, ເກີນ 1 ເດືອນໄປກໍເປັນນິດສັກກິຍະປາຈິດຕີເນາະ ຫຼືວ່າຖືເອົາຜ້າເກົ່າໃຫ້ພັນລະຍາ, ຂໍອະໄພ, ເອົາຜ້າເກົ່າໃຫ້ນາງພິກຂຸນີຜູ້ບໍ່ແມ່ນຍາດ ໄປຊັກ ໄປທຸບ ໄປຍ້ອມຈັ່ງຊີ້ ກໍເປັນອາບັດ. ຮັບເອົາຈີວອນຈາກມືນາງພິກຂຸນີກໍເປັນອາບັດ. ມີອີກຫຼາຍຂໍ້ເນາະ ແລ້ວກໍລວມທັງການເກັບບາດໄວ້ເກີນ 10 ມື້ ຫຼືວ່າຮັບເງິນຮັບທອງມາ ຫຼືວ່າເອົາເງິນໄປຊື້ເຂົ້າຊື້ຂອງມາ ຫຼືວ່າເອົາຂອງໄປແລກກັບຍາດກັບໂຍມມາຈັ່ງຊີ້. ແມ້ແຕ່ການທີ່ເຂົາຈະນ້ອມລາບໄປຖວາຍສົງ, ຕົວເອງພັດບໍ່ໃຫ້ເຂົາຖວາຍສົງ, ໃຫ້ເຂົາມາຖວາຍຕົວເອງ ແບບນີ້ເປັນຕົ້ນ. ນີ້ເອີ້ນວ່ານິດສັກກິຍະປາຈິດຕີເນາະ. ມີຫຼາຍ ແຕ່ອາດຕະມາບໍ່ເວົ້າໃຫ້ໝົດເດີ. ສິ່ງທີ່ຄູບາອາຈານເຮັດໃສ່ ອາດຕະມາຫາກໍສອນແລ້ວໄປ ເລື່ອງກ່ຽວກັບນິດສັກກິຍະປາຈິດຕີນີ້ເນາະ, ສອນແລ້ວໄປບໍ່ດົນນີ້ ກໍລອງໄປຟັງເດີ, ລອງໄປຟັງ ແລ້ວກໍຈະໄດ້ເຂົ້າໃຈ. ເພິ່ນເຮັດເປັນ EP EP ໄວ້ເນາະ ໃນການສອນປະມານຊ່ວງພາກເຊົ້າຂອງແຕ່ລະມື້ຈະສອນໄວ້ ມີຫຼາຍອັນຫຼາຍຢ່າງເລີຍ 30 ຂໍ້ເດີ. ແມ່ພອນ ສາທຸ ສາທຸ ຈະເລີນພອນ. ແມ່ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານ, ຂ້ານ້ອຍນ້ອມອະນຸໂມທະນານຳພະອາຈານ, ຈະເລີນພອນ ສາທຸ. ເພັດສະດາວົງ ແສງເພັດພູວົງ ສາທຸ ຂ້ານ້ອຍຟັງຢູ່ສະຫວັນນະເຂດ ສຽງຊັດເຈນດີ ສາທຸ ສາທຸ. ແມ່ໂນລາ ຄຳຈຳປາ ອະນຸໂມທະນາບຸນເດີ. ນິ່ງໆ ເພັດມີໄຊ ສາທຸ. ຈັນ ລາຊະສົມບັດ ກາບນ້ອມນະມັດສະການພະອາຈານ ສາທຸ. ຂາຍແນວພັນເຂົ້າປູກ ຂໍຖາມແດ່ອາຈານ ຈົວນ້ອຍຄວາມຄຸມຜ້າບິດຢູ່ລາວເຮົາຜິດບໍ່? ຈົວນ້ອຍຄຸມຜ້າບິດຢູ່ລາວເຮົາຜິດບໍ່? ອາດຕະມາກະເວົ້າຍາກຢູ່ເດ້ໂຕນີ້ເນາະ. ຄັນເວົ້າຕາມທຳວິໄນ ຫຼືວ່າຈະເອົາຕາມຄວາມຊອບໃຈຂອງລາວເຮົາ. ຄັນເວົ້າຕາມທຳວິໄນລະບໍ່ຜິດ, ຄັນເວົ້າຕາມຄວາມຊອບໃຈຂອງຄູບາອາຈານບ້ານເຮົາລະຄິດວ່າຜິດຊີ້ນະ. ຄວາມຈິງລະບໍ່ແມ່ນເດີ. ໃນເສຂີຍະວັດເນາະ, ເສຂີຍະວັດ ພະສຳມາສຳພຸດທະເຈົ້າຫ້າມພະພິກຂຸນີ້ນະ ຫົ່ມບໍ່ຮຽບຮ້ອຍໄປໃນລະແວກບ້ານ, ນັ່ງໃນລະແວກບ້ານນະ. ພິກຂຸຄວນສຳນຽກ, ຄວນສຶກສາວ່າຈະຫົ່ມປົກປິດໂດຍດີໄປໃນລະແວກບ້ານ, ຫົ່ມປົກປິດໂດຍດີ ນັ່ງໃນລະແວກບ້ານ. ສຸປະຈິດສັນໂນ ອັນຕະລະຄະເລ ຂະມິດສາມີຕິ ສິກຂາກະລະນີຍາ. ສຸປະຕິດສັນໂນ ອັນຕະລະຄະເລ ນິສີທິດສາມີຕິ ສິກຂາກະລະນີຍາ. ພິກຂຸຄວນໃສ່ໃຈວ່າ ເຮົາຈະປົກປິດໂດຍດີ ໄປໃນລະແວກບ້ານ, ນັ່ງໃນລະແວກບ້ານ. ພະພິກຂຸນີ້ນະ ຕ້ອງຫົ່ມປິດຄໍເນາະ, ປິດບ່າໄຫຼ່, ປິດລຸ່ມຄໍ ໄປໃນລະແວກບ້ານ, ຕ້ອງໃສ່ລູກດຸມ, ຕ້ອງມ້ວນໃສ່ຂໍ້ມື. ທີນີ້ ສາມະເນນນີ້ລະ ຈະຫົ່ມແນວໃດລະ? ເພິ່ນກໍອະທິບາຍໄວ້ວ່າ ສາມະເນນກໍຕ້ອງຫົ່ມເໝືອນກັບພະພິກຂຸ. ພິກຂຸຫົ່ມແນວໃດ ສາມະເນນຕ້ອງຫົ່ມແນວນັ້ນ. ເພາະວ່າສາມະເນນກໍມີຂໍ້ວັດອັນດຽວກັນກັບພະພິກຂຸ. ບໍ່ມີການສະແດງການຫົ່ມຜ້າໄວ້ໂດຍພິເສດສຳລັບສາມະເນນ ບໍ່ມີ. ສະນັ້ນ ສາມະເນນຄວນປະພຶດເໝືອນກັບພະທຸກຢ່າງເລີຍ ໃນເສຂີຍະວັດ ໃນມະຫາວັດທັງຫຼາຍ ຂໍ້ວັດຕ່າງໆເນາະ. ອັນນີ້ຕອບໃຫ້ແບບນີ້ເດີ. ຄັນຕາມທຳຕາມວິໄນ ສາມະເນນຄວນຫົ່ມບິດເວລາໄປ. ຫົ່ມບິດບໍ່ແມ່ນບິດທຳມະດາເດ້, ບິດປົກ ຄໍປົກໄຫຼ່ ໄປໃນລະແວກບ້ານ. ຫາກສາມະເນນບໍ່ເຮັດແບບນັ້ນ ເປັນທັນດະກຳ ຕ້ອງໂທດ. ຄັນພະກໍເປັນອາບັດ, ສາມະເນນບໍ່ມີອາບັດ ກໍເລີຍເອີ້ນວ່າທັນດະກຳ. ກໍໜ້າເຫັນໃຈສາມະເນນຢູ່ເດ້ເນາະ ບາງເທື່ອ. ຢູ່ບ້ານເຮົານີ້ກະຄິດວ່າສາມະເນນນີ້ ຫົ່ມຄຸມບໍ່ໄດ້ ຫົ່ມບິດບໍ່ໄດ້ ພະຈັ່ງຫົ່ມບິດ. ຄວາມຈິງແລ້ວບໍ່ແມ່ນ, ພະຈະຫົ່ມບິດກໍຕໍ່ເມື່ອອອກນອກບ້ານ, ຕອນຢູ່ໃນວັດກໍປົກກະຕິ ຫົ່ມຜ້າພາດບ່າຂ້າງໜຶ່ງແບບນີ້ແຫຼະ. ຕອນອອກນອກບ້ານຈັ່ງຄ່ອຍຫົ່ມບິດ ປິດຫຼຸມຄໍ ປິດໄຫຼ່ ປິດບ່າໄຫຼ່ຫັ້ນນະ. ສາມະເນນກໍເຮັດຄືກັນເນາະ. ອັນນີ້ຕອບໄວ້ນີ້ເດີ. ຖາມວ່າສາມະເນນຫົ່ມຜ້າບິດຢູ່ລາວເຮົາຜິດບໍ່? ຜິດວິໄນນີ້ບໍ່ຜິດ, ຄັນບໍ່ຫົ່ມປິດໄຫຼ່ນັ້ນແຫຼະຜິດ. ແຕ່ວ່າຖືກໃຈຄົນລາວເຮົາບໍ່ລະ? ອັນນີ້ບໍ່ແນ່ ອັນນີ້ ເພາະວ່າເຮົາຖືກປູກຝັງມາແນວໃດບໍ່ຮູ້ພວກເຮົາເນາະ. ເຮົາຖືກຄູບາອາຈານລຸ້ນເກົ່າໆ ພໍ່ແມ່ພີ່ ປູ່ຍ່າຕາຍາຍລຸ້ນເກົ່າໆສອນມາແນວໃດ ອັນນີ້ບໍ່ຮູ້. ແຕ່ວ່າຕາມທຳຕາມວິໄນ ຄວນຫົ່ມບິດໄປໃນລະແວກບ້ານເດີ. ແມ່ຄຳພອນ ແກ້ວວົງສາ ສາທຸເດີ. ສຸມິຕາ ສາທຸ ສາທຸ. ບີ ໄຊຍະເລີດ ກາບສາທຸຂ້ານ້ອຍ ຂໍອະນຸໂມທະນາບຸນນຳເດີຂ້ານ້ອຍ. ສຽງຊັດເຈນດີ ອະນຸໂມທະນາບຸນນຳ. ຕຸ້ຍ ສິມມະວົງ ສາທຸ. ໂຕພັດ ໄຊຍະເພັດ ນ້ອມກາບນະມັດສະການພະອາຈານ ຂໍອະນຸໂມທະນາບຸນນຳເດີຂ້ານ້ອຍ ສາທຸ. ດອກເຕີ ຄຳໄພ ຈິດຕະລາດ ນ້ອມກາບນະມັດສະການພະອາຈານ ສາທຸ. ຈະເລີນພອນ ອະນຸໂມທະນາບຸນນຳ. ອະນຸທິດາ ນ້ອມກາບສາທຸເຈົ້າຂ້າ ກາບສາທຸຂ້າພະອາຈານ ແຊແລ້ວເດີ ສາທຸ. ຫັດສະດີ ທອງລາ ໂດຍແມ່ນແລ້ວຂ້ານ້ອຍ ເຮັດດີກັບໃຜກະບໍ່ຂຶ້ນ. ອໍ ທິດາວັນ ຈຳປາສັກ ຂໍກາບຖາມແດ່ຂ້ານ້ອຍ ໃນກັບພຸດທະເຈົ້າຫ້າພະອົງ ມີຈັກກັບຂ້ານ້ອຍ ແລະ ພະສີອະລິຍະເມດໄຕສ້າງບາລະມີໄດ້ຈັກກັບ ແລ້ວຍັງຈັກກັບ? ຂໍກາບພະອາຈານເມດຕາອະທິບາຍຂ້ານ້ອຍ. ພະສຳມາສຳພຸດທະເຈົ້ານີ້ນະ ເວລາຈະມາອຸບັດໃນໂລກ ສັ່ງສົມບາລະມີມາແຕກຕ່າງກັນ. ການສັ່ງສົມບາລະມີຂອງພະສຳມາສຳພຸດທະເຈົ້າມີຢູ່ສາມປະເພດ. ໜຶ່ງ ປັນຍາທິກະ ຜູ້ຍິ່ງດ້ວຍປັນຍາ. ສອງ ສັດທາທິກະ ຜູ້ຍິ່ງດ້ວຍສັດທາ. ສາມ ວິລິຍາທິກະ ຜູ້ຍິ່ງດ້ວຍວິລິຍະ. ຜູ້ຍິ່ງດ້ວຍປັນຍາ ຄືເຮັດອີ່ຫຍັງກໍເອົາປັນຍາອອກໜ້າໃນການບຳເພັນບາລະມີ. ສັ່ງສົມບາລະມີນັບຕັ້ງແຕ່ຖືກພະຍາກອນແລ້ວ ສີ່ອະສົງໄຂຍິ່ງດ້ວຍແສນກັບນະ ນັບຕັ້ງແຕ່ຖືກພະຍາກອນ. ສັດທາທິກະ ບາດນີ້ ສັດທາທິກະ ຜູ້ຍິ່ງດ້ວຍສັດທາ ເຮັດອີ່ຫຍັງກໍຕ້ອງເອົາສັດທາອອກໜ້າໃນການບຳເພັນບາລະມີ. ຈະສັ່ງສົມບາລະມີແປດອະສົງໄຂຍິ່ງດ້ວຍແສນກັບ ສອງເທົ່າໂຕເນາະ. ສ່ວນສຸດທ້າຍ ວິລິຍາທິກະ ສັ່ງສົມບາລະມີໂດຍເອົາຄວາມພຽນອອກໜ້າ. ແບບນີ້ສັ່ງສົມບາລະມີ 16 ອະສົງໄຂຍິ່ງດ້ວຍແສນກັບ. ພະພຸດທະເຈົ້າຂອງເຮົານີ້ ປັນຍາທິກະ ຈະເລີນບາລະມີສີ່ອະສົງໄຂຍິ່ງດ້ວຍແສນກັບ. ແຕ່ວ່າພະສີອະລິຍະເມດໄຕ ວິລິຍາທິກະ ສັ່ງສົມບາລະມີ 16 ອະສົງໄຂຍິ່ງດ້ວຍແສນກັບ. ພະສີອານສັ່ງສົມດົນກວ່າພຸດທະເຈົ້າເຮົາສີ່ເທື່ອເນາະ. ແຕ່ວ່າສັ່ງສົມມາພໍຫຼືຍັງລະ? ສັ່ງສົມມາບໍລິບູນແລ້ວ, ລໍຖ້າແຕ່ເວລາມາອຸບັດໃນໂລກມະນຸດເທົ່ານັ້ນ. ແຕ່ຍັງອີກດົນ, ຍັງອີກດົນເນາະ. ແລະຖາມວ່າ ກັບທີ່ມີພະພຸດທະເຈົ້າຫ້າພະອົງນີ້ມີຈັກກັບ? ຕອບບໍ່ໄດ້. ເປັນຫຍັງຈັ່ງບອກວ່າຕອບບໍ່ໄດ້? ມີບາງກັບເທົ່ານັ້ນ. ບາງກັບມີພຸດທະເຈົ້າອົງດຽວ, ບາງກັບມີສອງອົງ, ບາງກັບມີສາມອົງ, ບາງກັບມີສີ່ອົງ, ບາງກັບມີຫ້າອົງ, ແຕ່ບໍ່ເກີນຫ້າ. ສູງສຸດຄືຫ້າພະອົງ. ກັບໃດມີພະພຸດທະເຈົ້າອຸບັດຂຶ້ນໃນໂລກຫ້າພະອົງ, ກັບນັ້ນເອີ້ນວ່າພັດທະກັບ ຫຼື ພັດທະລະກັບ, ແປວ່າກັບທີ່ຈະເລີນທີ່ສຸດ. ຖາມວ່າມີຈັກກັບລະ? ມັນບໍ່ຮູ້, ບໍ່ມີຜູ້ໃດສາມາດກຳນົດໄດ້ວ່າມີຈັກກັບ, ເພາະວ່າມີມາຕະຫຼອດການອັນຍາວນານ. ພະພຸດທະເຈົ້າກີ່ລ້ານ ກີ່ຮ້ອຍ ກີ່ພັນ ກີ່ແສນ ກີ່ລ້ານພະອົງອຸບັດຂຶ້ນມາໃນໂລກ, ຮືສັດຄົນສັດໄປປະລິນິບພານແລ້ວ, ຕາຍໄປ ອົງໃໝ່ເກີດຂຶ້ນ, ຕາຍໄປ ອົງໃໝ່ເກີດຂຶ້ນ, ຕາຍໄປ, ມາຕະຫຼອດແສນຍາວນານ. ບາງກັບກໍມີ, ແຕ່ບາງກັບບໍ່ມີເລີຍ. ບາງກັບບໍ່ມີພະພຸດທະເຈົ້າເລີຍ. ບາງເທື່ອນີ້ນະ ອະສົງໄຂຂອງກັບກໍຍັງບໍ່ມີພະພຸດທະເຈົ້າອຸບັດຂຶ້ນມາໃນໂລກ. ອະສົງໄຂນັບແນວໃດລະ? ຂຽນເລກ 1 ໄວ້ທາງໜ້າ, ຂຽນເລກ 0 ໄວ້ອອກອີກ 140 ໂຕ, ເອົາມານັບກັບ ບາດນີ້. ອະສົງໄຂກັບໜຶ່ງ ຍັງ ອະສົງໄຂຂອງກັບນີ້ນະ ຍັງບໍ່ມີພະພຸດທະເຈົ້າອຸບັດຂຶ້ນມາໃນໂລກເລີຍກໍມີ. ເປັນເລື່ອງທີ່ໜ້າແປກເດ້ ໃນສາສະໜາຂອງເຮົານີ້ນະ. ພະພຸດທະເຈົ້າອົງກ່ອນໆນີ້ຈະພະຍາກອນໄວ້ວ່າ ຜູ້ນີ້ຜູ້ນັ້ນຈະໄປເປັນພະພຸດທະເຈົ້າໃນກັບນີ້ໃນກັບນັ້ນ. ແຕ່ພະສຳມາສຳພຸດທະເຈົ້າຂອງພວກເຮົາ ອ່ານພະໄຕປິດົກມາ ອາດຕະມາຍັງບໍ່ເຄີຍເຈີວ່າພະຍາກອນວ່າ ຈະມີຜູ້ນີ້ໄປເປັນພະພຸດທະເຈົ້າໃນກັບເທົ່ານີ້ກັບເທົ່ານັ້ນ ບໍ່ມີ. ເວົ້າແຕ່ເລື່ອງພະສີອານຜູ້ດຽວ ຈະມາອຸບັດໃນໂລກໃນອະນາຄົດນີ້ ແລະ ບໍ່ຮູ້ເລີຍວ່າຫຼັງຈາກພະສີອະລິຍະເມດໄຕປະລິນິບພານແລ້ວ ຈະມີພະພຸດທະເຈົ້າມາອຸບັດໃນໂລກຕອນໃດ. ອັນນີ້ໜ້າຄິດຂະໜາດໃດນີ້ເດ້, ໜ້າຄິດຫຼາຍເນາະ. ອາດຈະບໍ່ມີພະພຸດທະເຈົ້າດົນນານເລີຍກໍໄດ້ ຄັນໝົດຍຸກພະສີອານ. ແຕ່ຍຸກພະສີອານບໍ່ແມ່ນໃກ້ໆນີ້ໃດ໋. ຄົນເຮົານີ້ນະ ອາຍຸ 100 ປີຫຼຸດລົງປີໜຶ່ງ, ອາຍຸ 100 ປີຫຼຸດລົງປີໜຶ່ງ, ຈົນຮອດ 10 ປີ. ສະໄໝຕໍ່ໄປພາຍໜ້າພຸ້ນ ອາຍຸຄົນ 10 ປີ ແລະຈະຕາຍ, 5 ປີແຕ່ງງານໄດ້ 10 ປີຈະຕາຍ ແລະອາຍຸຈະເລີນຂຶ້ນອີກ. ຖ້າມາໃນພະສູດເພິ່ນບອກວ່າອາຍຸຮອດ 80,000 ປີ, ແຕ່ໃນອັດຖະກະຖາອະທິບາຍວ່າຂາລົງ, ຂຶ້ນໄປຮອດອະສົງໄຂປີແລ້ວ ລົງມາອີກຮອດ 80,000 ປີ. ຍຸກອາຍຸຄົນ 80,000 ປີນີ້ແຫຼະ ພະສີອະລິຍະເມດໄຕຈະມາອຸບັດໃນໂລກ. ຍັງອີກດົນ, ຕາຍອີກຈັກເທື່ອກໍບໍ່ຮູ້ເຮົານີ້, ຕາຍແລ້ວເກີດ, ຕາຍແລ້ວເກີດອີກຈັກເທື່ອກໍບໍ່ຮູ້, ຈັ່ງຄ່ອຍຊິມີພະສີອານມາອຸບັດໃນໂລກ. ອັນນີ້ຕອບໃຫ້ແບບນີ້ເດີ. ໂຍມນິດສອນ ພິລາບຸນຄຸ້ມ ແຊເປັນທຳມະທານແລ້ວພະອາຈານ, ສາທຸເດີ. ນາງຂໍ ສຸດທິໄຊ ສາທຸ, ກາບນະມັດສະການພະອາຈານ, ຂ້ານ້ອຍຕິດຕາມຟັງຢູ່ເດີ, ສາທຸ. ແຈ້ງກ້ອນ ສິນໄຊສະນະ ນ້ອມກາບພະອາຈານ. ນາງທິບພະພອນ ຈານ້ອຍ ສາທຸເດີ. ບົວພາ ຈັນທະໂສມ ສາທຸ. ວິໄລຄອນ ຈັນທະລັງສີ ນ້ອມນະມັດສະການພະອາຈານຂ້ານ້ອຍ, ສາທຸ. ແກ້ວຕາ ສຸດາວົງ ຫອມດວງຄຳພອນ ສາທຸ. ແຕງໂມ ມຸນທອງຫຼາງ ສາທຸ ສາທຸຄ່ະ, ສາທຸເດີ. ແມ່ພູເງິນ ໂຍມກິນນາລີ ສະໝຸດເດດອຸດົມ ນ້ອມກາບນະມັດສະການພະອາຈານ, ສາທຸ ສາທຸ ອະນຸໂມທາມິ. ກອງຄຳ ໄຂແກ້ວ ແກ້ວມະນີພອນ ມາອີກຄຳຖາມໜຶ່ງເນາະ, ເປັນຄຳຖາມພາສາໄທຕົວນີ້. ຄຳຖາມເພິ່ນຖາມວ່າ ນະມັດສະການຖາມພະອາຈານຄັບ ຫາກວ່າເຮົາຊື້ຕົ໋ວລົດໃນການເດີນທາງໄວ້ກ່ອນຈະບວດ ແລ້ວເມື່ອເຮົາບວດນຳຕົ໋ວນັ້ນມາໃຊ້ໃນການຂຶ້ນລົດໂດຍສານເດີນທາງຈະຜິດວິໄນຫຼືໄມ່ຄັບ? ຖ້າຫາກໄມ່ຜິດຈະຕ້ອງມີຜູ້ປະເຄນຕົ໋ວນັ້ນອີກຫຼືໄມ່ຄັບ? ຫາກເຮົາຊື້ຕົ໋ວລົດໄວ້ຕັ້ງແຕ່ຍັງເປັນຄະລືຫັດ ແລ້ວຫຼັງຈາກນັ້ນກໍມາບວດເປັນພະພິກສຸ ເວລາຈະເດີນທາງໄປເນີ້ຍ ຍັງໄດ້ໄໝ? ຜິດວິໄນໄໝ? ໃຊ້ຕົ໋ວຕົວນັ້ນ ກໍຕອບວ່າໄມ່ຜິດວິໄນຂໍ້ໄຫນນະ ກໍຍັງໄມ່ຜິດຢູ່. ແລະ ຖາມວ່າຕ້ອງປະເຄນໄໝ? ສິ່ງທີ່ຕ້ອງປະເຄນຄືຂອງທີ່ຕ້ອງບໍລິໂພກ. ໄອ້ພວກຕົວລົດ ພວກກຸຕິ ພວກວິຫານອະໄລ ໄມ່ຈຳເປັນຕ້ອງປະເຄນນະ. ໃຫ້ເຮົາຈຳໄວ້ຢ່າງນີ້ວ່າ ສິ່ງທີ່ຕ້ອງປະເຄນເນີ້ຍ ພະພຸດທະເຈົ້າຫ້າມວ່າໄມ່ປະເຄນສັນໄມ່ໄດ້ນີ້ ຄືສິ່ງທີ່ຕ້ອງກືນລ່ວງລຳຄໍລົງໄປ. ໃນສິກຂາບົດທີ່ບອກວ່າ ໂຍ ປະນະ ພິກຂຸ ອະທິນນັງ ມຸຂະທະວາຣັງ ອາຫາຣັງ ອາຫະຣິຍະ ອັນຍັດຕະຣະ ອຸທະກະທັນຕະປູນາປາຈິດຕິຍັງ. ພິກສຸສັນຂອງທີ່ເຂົາໄມ່ໄດ້ໃຫ້ປະເຄນ ລ່ວງລຳຄໍລົງໄປ ເວັ້ນນ້ຳດື່ມ ແລະ ໄມ້ຊຳລະຟັນ ເປັນອາບັດປາຈິດຕີນະ. ສະນັ້ນ ຖ້າຫາກວ່າເຮົາຈະສັນຂອງທີ່ເປັນອາຫານກໍຕາມ, ນ້ຳປານະກໍຕາມ, ເພສັດ, ພວກຢາຮັກສາໂລກກໍຕາມ, ຕ້ອງໄດ້ຮັບປະເຄນ. ນ້ຳດື່ມທີ່ມີສີໃສໆນະ, ໄມ່ມີສີ ກິ່ນ ລົດ ສາມາດທີ່ຈະຫຍິບມາແລ້ວກໍສັນໄດ້ເລີຍ ໄມ່ມີໂທດ. ກໍຕອບຢ່າງນີ້ເນາະ, ຕົວລົດໄມ່ຕ້ອງປະເຄນນະ, ໄມ່ຈຳເປັນຕ້ອງປະເຄນນະ. ເພັດຊົມພູ ສີສົມຊອມ ນ້ອມກາບພະອາຈານ ສຽງຊັດເຈນດີຂ້ານ້ອຍ. ເຄີຍໄດ້ຕິດຕາມຄຳຖາມຄຳຕອບຂອງທຳມະ ສາທຸ ອະນຸໂມທະນາບຸນນຳ. ຕຸນຄຳ ຄຳປັນຍາ ສາທຸ. ນາງຕຽງຄຳ ສາທຸ. ແມ່ອອກຕໍ້ ສີສະຫວັດ ນ້ອມກາບ ສາທຸຂ້ານ້ອຍ ຢູ່ໄທ ສຽງຊັດເຈນດີຂ້ານ້ອຍ. ໂອ້ຍ ໜີໄປໄທພຸ້ນລະບໍນີ້ ແມ່ອອກຕໍ້ເນາະ. ແມ່ຜິວ ສາທຸ ສາທຸ ພະອາຈານ ສາທຸ. ອຳໄພ ພູວົງສີ ນ້ອມກາບ ສາທຸ ຈະເລີນພອນເດີ ຍາດຕິທຳທາງເມືອງປາກລາຍ. ຕອກກີ້ ຈະເລີນສັກ ສາທຸ. ປະທານມີ ຈູບມົວະ ສາທຸ ອະນຸໂມທະນາບຸນນຳເດີ. ປີຄຸຍ ກາບນະມັດສະການເຈົ້າຂ້າ. ນາງຕຽງຄຳ ສາທຸ ສາທຸຂ້ານ້ອຍ. ນາງພູຜາພຸດ ນາຄະລາດ ນ້ອມກາບພະອາຈານຂ້ານ້ອຍ ຈະເລີນພອນ. ນ້ອຍ ຖາວອນ ນ້ອມກາບ ສາທຸ ພະອາຈານ ສາທຸ. ຈິນຕະນາ ແສງຄຳຍອງ ສາທຸຂ້ານ້ອຍ ຮັບຟັງທາງຫ້ວຍຫົງເດີ ແຊແລ້ວ ສາທຸ ສາທຸ ຍາດຕິທຳທາງຫ້ວຍຫົງ. ພອກໂຈ້ ນະມັດສະການຂ້ານ້ອຍ. ດາ ສີສຸວັນ ນ້ອມກາບພະອາຈານ ສຽງຊັດເຈນດີ. ແລະກໍຍາດຕິທຳຄົນອື່ນໆເດີ ອາດຈະໄດ້ອ່ານຊື່ ຫຼືບໍ່ໄດ້ອ່ານຊື່ກໍຕາມ ເພາະວ່າຂຽນມາຫຼາຍ. ແມ່ປອງ ກາບນະມັດສະການພະອາຈານ ສຽງແຈ້ງດີເດີ ຢູ່ທາງເມືອງປາກງື່ມຂ້ານ້ອຍ. ແມ່ປອງນີ້ເພິ່ນໄປເປັນ ເອີ້ນອີ່ຫຍັງ ເຖົ້າແກ່ສວນຢາງພາລາເນາະ ເປັນເຈ້ສວນຢາງພາລາຢູ່ເມືອງປາກງື່ມ ອະນຸໂມທະນາບຸນນຳເດີ. ລິນດາ ນ້ອມກາບພະອາຈານ. ແມ່ອອກດ້າ ຟັງຢູ່ທາງບ້ານ. ແມ່ອອກດ້າຟັງຢູ່ທາງບ້ານ. ບ້ານແມ່ອອກດ້າບ້ານໃດນໍ? ແມ່ຄ້າຂາຍຜັກ ກາບສາທຸພະອາຈານ ຂໍຖາມ ເມຍມັກໄປທຳບຸນ ຜົວພັດບໍ່ມັກ ລາວວ່າໄປວັດໄດ້ຫຍັງ? ພໍເວົ້າໃຫ້ພີ່ນ້ອງຟັງ ເຂົາພັດບອກວ່າບໍ່ໄປກະຊ່າງ ໄປກະບໍ່ໄດ້ດອກ ເພາະວ່າໄປວັດມາແລ້ວຜິດຖຽງກັນ ມັນແມ່ນຢູ່ບໍ່ຂ້ານ້ອຍ? ສົມມຸດເດີ ອັນນີ້ອາດຕະມາສົມມຸດໃຫ້ກ່ອນ ສົມມຸດແມ່ອອກນີ້ນະ ກິນເກືອເຂົ້າໄປ ເອົາເກືອມາກິນເຂົ້າໄປ ກັບເມືອລະໄປຜິດກັບຜົວ ຍາດພີ່ນ້ອງລະບອກວ່າ ບໍ່ຕ້ອງກິນດອກເກືອຫັ້ນນະ ກິນເກືອແລ້ວມາຜິດກັບຜົວ ເກືອມັນກໍບໍ່ເຄັມດອກ. ເຮົາຊິເປັນຕາເຊື່ອພີ່ນ້ອງບໍ່? ຮະ? ເກືອມັນເຄັມ ກິນຕອນໃດມັນກະເຄັມຕອນນັ້ນ. ຜິດກັບຜົວກິນກະເຄັມ ບໍ່ຜິດກັບຜົວກິນກະເຄັມ ນັ່ງກິນກະເຄັມ ຢືນກິນກະເຄັມ ຍ່າງກິນກະເຄັມ ນອນກິນກະເຄັມ ກິນບ່ອນໃດເວລາໃດເຄັມໝົດເກືອນີ້ນະ. ສັນໃດກະສັນນັ້ນ ເວລາເຈົ້າໄປວັດ ເຈົ້າເຮັດບຸນ ມັນກະໄດ້ບຸນ. ຕອນເຈົ້າໄປຜິດໄປຖຽງກັນ ມັນກະເປັນອະກຸສົນໄປ ດ່າກັນ ຮ້າຍກັນດ້ວຍໂທສະ ມັນບໍ່ໄດ້ກ່ຽວກັບເຈົ້າໄປວັດຫຼືບໍ່ໄປວັດ. ສະນັ້ນ ຫາກໃຈເຈົ້າຫັ້ນດີຕອນໃດ ມັນກະເປັນບຸນຕອນນັ້ນ ມັນບໍ່ກ່ຽວວ່າຜູ້ໃດຊິມາເວົ້າແບບໃດເນາະ. ຄັນຊັ້ນເນາະ ບຸນກໍບໍ່ແມ່ນຢູ່ວັດ ບໍ່ໄດ້ຢູ່ບ້ານອີ່ຫຍັງດອກ, ແຕ່ວ່າຖ້າຫາກວ່າເຮົາເຮັດບຸນມາແລ້ວ, ເຖິງແມ່ນວ່າພາຍຫຼັງຄົນອື່ນບໍ່ເຫັນດີນຳ, ມີການທະເລາະເບາະແວ້ງກັນ, ມັນກໍຍັງເປັນບຸນຂອງມັນຄືເກົ່າ. ຕອນຜິດກັນມັນກໍເປັນເລື່ອງຂອງການຜິດກັນ, ບໍ່ໄດ້ໄປເຮັດໃຫ້ບຸນນັ້ນຫາຍໄປແຕ່ຢ່າງໃດເນາະ. ຕອບໃຫ້ແບບນີ້ເດີ້. ຂໍໂອກາດຄັບ ຜົມເອົາຄຳຖາມນີ້ມາຈາກກຸ່ມຖາມຕອບບັນຫາພະວິໄນ ແຕ່ຍັງໄມ່ມີການຄອມເມັນຕອບ. ພໍຜົມໄດ້ຄຳຕອບຈາກພະອາຈານແລ້ວ ຜົມຈະເອົາໄປຄອມເມັນໃຫ້ຄົນທີ່ໂພສຖາມຄັບ. ມີຄຳຖາມວ່າ ຂໍຖາມຄັບວ່າ ໃນເວລາທີ່ວັດມີງານຕ່າງໆ ພະພິກສຸສາມາດໄປທຳໜ້າທີ່ອຳນວຍຄວາມສະດວກດ້ານຈະລາຈອນໄດ້ໄໝຄັບ? ແບບໂບກລົດ ຮັບລົດ ປະມານນີ້. ກໍຕ້ອງຖາມວ່າ ພະຕັ້ງໃຈໄປຮັບໃຊ້ໂຍມໄໝ? ຫຼືວ່າພະສົງເນີ້ຍແຕ່ງຕັ້ງໃຫ້ພະຮູບນັ້ນໆເນີ້ຍໄປທຳໜ້າທີ່ແທນສົງ ໃນການທີ່ຈະທຳໃຫ້ມີຄວາມສະດວກໃນການໃຊ້ສອຍສະຖານທີ່ຂອງວັດ. ຖ້າຫາກພະຮູບນັ້ນຕັ້ງໃຈຈະໄປຮັບໃຊ້ໂຍມ, ຢາກຈະໄປຈົບປະແຈງໂຍມ, ໃຫ້ໂຍມຮັກໃຄ່ພໍໃຈວ່າ ໂອ້ ທ່ານຮູບນີ້ດີຈິງໆ ດູຊິ ມາໂບກລົດໃຫ້ເຮົາດ້ວຍ ມາຈັດແຈງສິ່ງຕ່າງໆໃຫ້ເຮົາດ້ວຍ. ຖ້າຢ່າງເນີ້ຍກໍຜິດໄປ ເພາະວ່າໃຈຂອງພະຮູບນັ້ນໄມ່ດີ ຢາກຈະປະຈົບປະແຈງຊາວບ້ານເຂົານະ. ແຕ່ຖ້າຫາກວ່າພະສົງກໍປະຊຸມກັນແລ້ວວ່າ ທ່ານຮູບນີ້ ທ່ານຮູບນັ້ນ ດູແລເລື່ອງຂະຫຍະນະ ໃຫ້ມັນສະອາດ. ເວລາມີຄົນໄປຖິ້ງຂະຫຍະໄມ່ຖືກທີ່ກໍເກັບໄປໃສ່ລົງໃນຖັງ ຫຼືວ່າທ່ານຮູບນີ້ຊ່ວຍກັນທຳຖັງຂະຫຍະໄວ້ຕົງໂນ້ນ ກໍຍັງໄມ່ຜິດອະໄລ. ຫຼືວ່າໃຫ້ຮູບນັ້ນໄປຊີ້ທາງຈອດລົດໃຫ້ມັນຖືກທີ່, ເວລາເຮົາຈະປະທັກສິນ, ເວລາເຮົາຈະແຫ່ອະໄລຕ່າງໆເນີ້ຍ ມັນຈະໄດ້ໄມ່ກີດຂວາງທາງເດີນ. ຖ້າຫາກຢ່າງນີ້ມັນກໍຍັງໄມ່ຜິດອະໄລເນາະ, ກໍດູທີ່ຈຸດປະສົງຂອງຜູ້ທຳກໍແລ້ວກັນນະ. ຕອບໃຫ້ແບບນີ້ເນາະ. ໄກສອນ PTV ສາທຸເດີ້. ມາຕໍ່ ອ່ານວ່າຈັ່ງໃດນີ້? ຕັດເນແນ່ຊິວະ. ໂອ້ ອາດຕະມານີ້ມີບັນຫາກັບພາສາອັງກິດເດີ້. ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່ ກຳດີ ບຸນໃດໆທີ່ເຮົາເຮັດ ເຮົາກະທຳ ອຸທິດເຖິງພໍ່ແມ່ ເພິ່ນໄດ້ຮັບບໍ່ຂ້ານ້ອຍ? ຄຳຖາມນີ້ເປັນຄຳຖາມຍອດຮິດເນາະ ແລະກະຕອບໄປຫຼາຍລອບແລ້ວແຫຼະ, ແຕ່ວ່າຖາມມາອີກກະຊິຕອບໃຫ້ອີກເດີ້. ອາຈານເວົ້າເລື້ອຍໆວ່າການອຸທິດສ່ວນກຸສົນນີ້ນະ ມັນມີທັງຖານະຜູ້ອຸທິດ ແລະ ຖານະຜູ້ຮັບ. ເຮົານີ້ມີໜ້າທີ່ສອງຢ່າງ, ເຂົາມີໜ້າທີ່ຢ່າງໜຶ່ງ. ເຮົາຜູ້ເປັນລູກເປັນເຕົ້າຢູ່ທາງບ້ານ, ທາງຄວາມເປັນມະນຸດນີ້, ໜຶ່ງ ເຮົາຕ້ອງເຮັດບຸນໃຫ້ເກີດຂຶ້ນ. ສອງ ເຮົາອຸທິດເຈາະຈົງໄປວ່າ ຂໍອຸທິດສ່ວນກຸສົນນີ້ໃຫ້ພໍ່ໃຫ້ແມ່ເດີ້, ໃຫ້ຜູ້ນີ້ຜູ້ນັ້ນເດີ້. ເຮົາເຮັດສອງຢ່າງ. ແຕ່ວ່າເຂົາບາດນີ້ ເຂົາຕ້ອງຮັບຮູ້ ແລະ ອະນຸໂມທະນານຳ. ຫາກວ່າເຂົາບໍ່ຮັບຮູ້ເລີຍ, ບໍ່ອະນຸໂມທະນາເລີຍ, ເຈົ້າຈະອຸທິດເປັນແສນໆຄັ້ງ, ເປັນລ້ານໆຄັ້ງ, ເຂົາກໍບໍ່ໄດ້ຮັບ. ເຂົ້າໃຈເນາະ? ແຕ່ຖ້າຫາກວ່າເຮົາອຸທິດແລ້ວ, ເຮົາເຮັດບຸນແລ້ວ, ບຸນເກີດໃນໃຈເຮົາແລ້ວ, ສົມມຸດເຮົາຖວາຍທານໄປ, ບຸນເກີດຂຶ້ນໃນໃຈແລ້ວ ເຮົາກະອຸທິດບຸນນີ້ໃຫ້ພໍ່ເດີ້, ອຸທິດບຸນນີ້ໃຫ້ແມ່ເດີ້, ມາອະນຸໂມທະນາບຸນນຳລູກເດີ້. ເຂົາຮັບຮູ້ ເຂົາກະອະນຸໂມທະນາ ສາທຸ. ຂອງອັນເປັນທິບກໍເກີດຂຶ້ນກັບເຂົາ ຫຼືບາງພວກກະພົ້ນຈາກທຸກໄດ້ພ້ອມ. ນີ້ເປັນລັກສະນະຂອງການອຸທິດສ່ວນກຸສົນ. ຈະບອກວ່າເຮັດບຸນອຸທິດໃຫ້ລະໄດ້ໝົດກະບໍ່ໄດ້ ກະມີ. ພະພຸດທະເຈົ້າເຄີຍຕອບບັນຫານີ້ໃຫ້ພາມສານຸໂສນີ ຂໍອະໄພ ພວກພາມເຂົາມາຖາມ ພະພຸດທະເຈົ້າກໍຕອບໄປ, ຄັນພໍ່ແມ່ເຈົ້າຢູ່ໃນຖານະໃດຈຶ່ງໄດ້ບໍລິໂພກ, ຄັນບໍ່ຢູ່ໃນຖານະກໍບໍ່ໄດ້ບໍລິໂພກ ເພິ່ນວ່າ. ຢູ່ໃນຖານະທີ່ຈະອະນຸໂມທະນາບຸນໄດ້ ເຂົາ ຂົາຈະໄດ້ບໍລິໂພກຜົນທານ. ຫາກວ່າບໍ່ຢູ່ໃນຖານະກະບໍລິໂພກຜົນທານບໍ່ໄດ້. ຕອບໃຫ້ແບບນີ້ເດີ. ວີນາ ຄາຊະພົງ ນະມັດສະການພະອາຈານ ນະຄອນປະຖົມ ສຽງຊັດເຈນດີເຈົ້າຂ້າ ສາທຸ. ຫວຽດ ອ່ານວ່າຈັ່ງໃດ? ສິດາໄພ ຊິວະ ບໍ່ແມ່ນແມ່ອອກຫວຽດຢູ່ໜອງບົກຫວາ? ໜ້າຈະແມ່ນເນາະ. ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານແຊມ ຂ້ານ້ອຍຂໍອະນຸໂມທະນາບຸນນຳ ແຊໃຫ້ແລ້ວເດີຂ້ານ້ອຍ ຈະເລີນພອນເດີ. ຟອງສະໝຸດ ແກ້ວມະນີວົງ ແມ່ອອກດີ ອະນຸໂມທະນາບຸນນຳ. ນິພາພອນ ລັດຕະນະວົງ ນ້ອມກາບນະມັດສະການພະອາຈານເຈົ້າຂ້າ ອະນຸໂມທະນາບຸນເຈົ້າຂ້າ ສາທຸ. ປິຍະພົງ ນະມັດສະການຄັບ ສາທຸ. ມາລິສາ ພິລາວັນ ນ້ອມກາບສາທຸພະອາຈານ ຟັງຢູ່ຫ້ອງແກເດີຂ້ານ້ອຍ. ໂອ້ ສາທຸເດີ. ປິຍະພົງ ພະອາຈານຕອບເລື່ອງຜົມຖາມຫຼືຍັງຄັບ ຜົມເພິ່ງມາ. ອາດຕະມາໄມ່ແນ່ໃຈວ່າໃຄຖາມ. ໂອ້ ເລື່ອງນ້ຳປານະເລີຍໂຍມ. ເລື່ອງນ້ຳປານະອາດຕະມາຕອບໄປແຕ່ເມື່ອວານແລ້ວນະ. ໂຍມລອງໄປຟັງຄລິບໄລຟ໌ສົດເມື່ອວານນີ້ນະ. ອາດຕະມາຕອບໄປເມື່ອວານນີ້ແລ້ວ ເລື່ອງນ້ຳປານະເນາະ. ໂຍມລອງໄປຟັງນະ. ຢ່າລືມລົມ ສາທຸຂ້ານ້ອຍ ສາທຸ. ຄຳໄຂ່ ເພັດມະນີວົງ ສິນແປດມີຫຍັງແດ່ຂ້ານ້ອຍ? ສິນແປດມີຫຍັງແດ່? ສິນແປດມີແປດຂໍ້ເນາະ. ໜຶ່ງ ເວັ້ນຂາດຈາກການຂ້າສັດ. ສອງ ເວັ້ນຂາດຈາກການລັກຊັບ. ສາມ ເວັ້ນຂາດຈາກການເສບເມຖຸນທຳ. ສີ່ ເວັ້ນຂາດຈາກການເວົ້າຕົວະ. ຫ້າ ເວັ້ນຂາດຈາກການດື່ມນ້ຳເມົາ. ຫົກ ເວັ້ນຂາດຈາກການບໍລິໂພກອາຫານເວລາວິການ. ເຈັດ ເວັ້ນຂາດຈາກການຟ້ອນລຳຂັບຮ້ອງດີດສີຕີເປົ່າ ເບິ່ງການລະເລ່ນ ທາເຄື່ອງລູບໄລ້ຂອງຫອມ ຊົງມາລາທັດດອກໄມ້ປະດັບຕົບແຕ່ງກາຍ. ແປດ ເວັ້ນຂາດຈາກການນັ່ງນອນທີ່ນັ່ງທີ່ນອນສູງໃຫຍ່ ພວກຕຽງສູງໆ ພວກຕັ່ງ ພວກເບາະນຸ້ມໆ ຍັດດ້ວຍງິ້ວດ້ວຍຝ້າຍ ພວກນັ້ນຫ້າມ. ອັນນີ້ເອີ້ນວ່າສິນແປດ ມີແປດຂໍ້ເດີ. ບົວຄີ ພົມມະຈັກ ສາທຸ ສາທຸ ຈະເລີນພອນ. ດຶງຫຼວງຊົມພູ ນ້ອມກາບນະມັດສະການພະອາຈານ ຍາດຕິທຳທາງເມືອງຄຳເກີດຫຼັກ 20. ແດນນີ້ນຸດ ຈະເລີນພອນແມ່ອອກນຸດ ນ້ອມກາບນະມັດສະການພະອາຈານ ຂ້ານ້ອຍຂໍຍໍມືອະນຸໂມທະນາສາທຸນຳທ່ານພະອາຈານ ສາທຸເດີ. ລຳພູນ ຂັນແກ້ວ ນ້ອມກາບອະນຸໂມທະນາສາທຸ ສາທຸເຈົ້າຂ້າ ສາທຸດ້ວຍ. ສຸກສະໄໝ ພະອາຈານ ຂໍວິທີຍ່າງຈົງກົມແດ່ ທີ່ຂ້ານ້ອຍເຮັດຢູ່ຖືກຢູ່ບໍ່ຂ້ານ້ອຍ? ຍ່າງກະຍ່າງທຳມະດານີ້ແຫຼ້ວ ແຕ່ເອົາຈິດມາຢູ່ກັບກາຍ ບາງເທື່ອກະໄປຮູ້ລົມຫາຍໃຈ ບາງເທື່ອກະຮູ້ໃນການຍ່າງຂອງເຮົາ. ເວລາເຮົາມີຄວາມຄິດເກີດຂຶ້ນກະຮູ້ ແລ້ວກະຖິ້ມອາລົມນັ້ນ ແລ້ວດຶງກັບມາທີ່ກາຍໃໝ່ ວົນວຽນຢູ່ແນວນີ້. ເຫັນການເກີດດັບຂອງຈິດຢູ່ແບບນີ້ ບໍ່ຮູ້ຊິຖືກຫຼືຜິດ. ກະບໍ່ຜິດຫຍັງເນາະ ບໍ່ຜິດຫຍັງ. ຈຸດປະສົງຂອງການເດີນຈົງກົມມີຢູ່ສອງແບບ. ໜຶ່ງກໍຄືບໍລິຫານອິລິຍາບົດ. ນັ່ງດົນເກີນໄປ ນອນດົນເກີນໄປແລ້ວ ກະຍ່າງແດ່ ເພື່ອບໍລິຫານອິລິຍາບົດ. ເມື່ອອິລິຍາບົດຖືກບໍລິຫານ ຈິດໃຈມັນກະປອດໂປ່ງຂຶ້ນ. ອີກຢ່າງທີສອງກໍຄື ຍ່າງກຳນົດສະຕິ, ເອົາສະຕິກຳນົດອາການຍ່າງຂອງຕົນເອງ. ກ້າວເທົ້າຂ້າງຊ້າຍໄປ ກ້າວເທົ້າຂ້າງຂວາໄປ ກະຮູ້ ກຳນົດຮູ້ຢູ່ແບບນັ້ນ. ຖ້າຫາກຕົງແທ້ໆ ກໍຄືການຍ່າງແລ້ວກຳນົດອາການຍ່າງ, ກ້າວເທົ້າໄປເນາະ, ຍ່າງເທົ້າໄປ, ເບື້ອງຊ້າຍກ້າວ ຂວາກ້າວ ກໍໃຫ້ຮູ້ໄປແບບນີ້. ແຕ່ຖາມວ່າມາກຳນົດລົມຫາຍໃຈ ມັນກະຜິດຫຍັງບໍ່? ມັນກະບໍ່ໄດ້ຜິດຫັ້ນນະ, ຕ່າງກັນແຕ່ວ່າຈະລະວັງເຕະສະດຸດ ຖ້າຫາກວ່າສະຕິບໍ່ຢູ່ກັບອາການຍ່າງຫັ້ນນະ. ຄວນຈະຢູ່ກັບອາການຍ່າງ ແລ້ວກະຈະເລີນວິປັດສະນາກໍໄດ້ ໃນອາການຍ່າງກໍໄດ້. ການຍ່າງເປັນຂອງໃຜ? ບໍ່ມີຜູ້ໃດດອກຍ່າງ. ແຕ່ວ່າມັນເປັນຫຍັງຄືມີການຍ່າງ? ເພາະຈິດຄິດຈະຍ່າງມັນມີ. ຈິດຄິດຈະຍ່າງເກີດຂຶ້ນ, ອາການຍ່າງຄືຮູບກະປ່ຽນແປງໄປ. ເມື່ອຮູບປ່ຽນແປງໄປ, ອາການປ່ຽນແປງຂອງຮູບຫັ້ນແຫຼະ ເຮົາເອີ້ນວ່າຍ່າງ. ຈັ່ງຊີ້ເປັນຕົ້ນເນາະ. ເຮັດແບບພໍ່ເຮັດກໍຖືວ່າບໍ່ຜິດເດີ. ແຕ່ວ່າໃຫ້ດີກວ່າຫັ້ນກໍຄືການຍ່າງແລ້ວ ຮູ້ອາການຍ່າງນັ້ນ. ຮູ້ອາການຍ່າງບໍ່ພໍ ກໍຮູ້ອາການຍ່າງນັ້ນວ່າບໍ່ແມ່ນເຮົາ, ບໍ່ແມ່ນຂອງເຮົາພ້ອມຕື່ມ. ກໍເອີ້ນວ່າອະນັດຕານຸປັດສະນາມັນເກີດຂຶ້ນເນາະ. ແມ່ນິງ ສາທຸ ຊັດເຈນດີ, ສາທຸເດີ. ທອງສ້ອຍ ອິນເຕືອ ແມ່ນບໍ່? ອິນເຕີ ຫຼື ອິນເຕືອນີ້ນະ? ສາທຸ ກາບນະມັດສະການພະອາຈານ ຂ້ານ້ອຍອະນຸໂມທະນາບຸນນຳພະອາຈານເດີຂ້ານ້ອຍ. ສາທຸ ສາທຸ. ອະນຸສາ ເປຍໝັ້ນ ສາທຸ ສາທຸເຈົ້າຂ້າ ສາທຸ. ລັດສະໝີ ລອດລີວັນ ໂດຍ ສາທຸ ຈະເລີນພອນ. ບົວທອງ ສຸວັນນະກຸມມານ ສາທຸ ໂມທະນາບຸນນຳອາຈານ ຂ້ານ້ອຍຟັງຢູ່ບ້ານທ່າຊ້າງ ສຽງແຈ້ງດີ ສາທຸ. ຊິນນາມພົງ ຂໍອະນຸຍາດສອບຖາມເຈົ້າຂ້າ, ການນັ່ງສະມາທິ ສິ່ງທີ່ເກີດຂຶ້ນເປັນສະພາວະທຳ ຊຶ່ງອາດຈະຈິງຕາມຄວາມຮູ້ສຶກ ຫຼື ອາດຈະມະໂນ, ລົບກວນພະອາຈານຊ່ວຍອະທິບາຍໃຫ້ກະຈ່າງ ເພື່ອປະໂຫຍດທຳໃຫ້ກັບຄົນທີ່ຄິດວ່າເກີດສະພາວະທຳ ທີ່ຈິງແລ້ວອາດຈະມະໂນ ເປັນການຫຼົງສະພາວະທຳເຈົ້າຂ້າ. ບາງທີເວລາເຮົານັ່ງສະມາທິໃຊ່ໄໝ? ນັ່ງໄປມັນກໍມີພາບອະໄລມາປາກົດຕ່າງໆ. ບາງຄົນເຫັນເປັນຜີກໍມີ, ບາງຄົນເຫັນເປັນເປດເປັນອະໄລກໍມີນະ. ແຕ່ເຮົາຕ້ອງເຂົ້າໃຈວ່າ ນັ້ນໄມ່ໃຊ່ນິມິດຂອງສະມາທິນະ. ເຮົາຕ້ອງມາກຳນົດໃຫ້ດີໆວ່າເຮົາຈະເລີນສະມາທິໝວດໄຫນ. ຫາກຈະເລີນອານາປານະສະຕິ, ສິ່ງທີ່ເຮົາຕ້ອງກຳນົດຮູ້ກໍຄືລົມຫາຍໃຈນັ້ນແຫຼະ, ໄມ່ໃຊ່ຢ່າງອື່ນ. ແຕ່ບາງຄົນນັ່ງສະມາທິໄປ ມັນຊອບມີນິມິດຢ່າງໃດຢ່າງໜຶ່ງມາປາກົດ, ເປັນອາການປຸງແຕ່ງຂອງຈິດ. ຈິດມັນປຸງແຕ່ງໃຫ້ມັນເປັນພາບແບບນີ້ ພາບແບບນັ້ນຂຶ້ນມາຕາມສັນຍາເກົ່າຂອງເຮົາ. ບາງທີບາງຄົນກໍໄປປຸງເພີ່ມ, ພໍປຸງເພີ່ມແລ້ວມັນກໍຄິດໄປຕາມເລື່ອງນັ້ນ, ມັນກໍເລີຍ ພ້ຽນໄປເລີຍກໍມີນະ. ເຄີຍມີພະຮູບໜຶ່ງ ທ່ານກໍຊອບປະຕິບັດ, ເປັນພະທີ່ຊອບປະຕິບັດທຳ, ແຕ່ກໍໄມ່ໄດ້ເລົ່າຮຽນກຳມະຖານໃຫ້ດີ, ກໍເຂົ້າໄປຢູ່ປ່າຢູ່ໃນຖ້ຳ. ພໍຢູ່ໄປຢູ່ໄປ ທ່ານກໍປະຕິບັດທຳໃຊ່ໄໝລະ, ນັ່ງສະມາທິບ້າງ ເດີນຈົງກົມບ້າງ, ນັ່ງສະມາທິບ້າງ ເດີນຈົງກົມບ້າງ, ທຳຢູ່ຢ່າງນີ້ແຫຼະ. ທຳໄປທຳມາ ທຳໄປທຳມາຢູ່ຢ່າງເງຍ, ນັ່ງສະມາທິ ປາກົດວ່າມີພາບຜູ້ຍິງ, ພາບຜູ້ຍິງສວຍມາກ, ເປື້ອງຜ້າອອກ, ເປືອຍກາຍເຂົ້າມາຫາທ່ານນະ, ກໍຮຽກທ່ານໃຫ້ເຂົ້າໄປຫາ ເພື່ອອະພິລົມກັບມະໂນພາບທີ່ມັນເກີດຂຶ້ນ. ທ່ານກໍຄິດຕາມພາບນັ້ນໄງ, ພໍຄິດຕາມແລ້ວກໍເປື້ອງຈີວອນອອກເໝືອນກັນ, ກໍວິ່ງອອກໄປຫາສິ່ງທີ່ທ່ານເຫັນນັ້ນເປັນນິມິດຕົວນັ້ນ. ພ້ຽນໄປເລີຍໂຍມ, ພ້ຽນໄປເລີຍນະ. ຄູບາອາຈານ ຍາດໂຍມຄົນອື່ນເຫັນກໍພາກັນໄລ່ຕະຄຸບເອົາ, ຈັບມາແລ້ວກໍມາຮັກສາ. ໂອ້ຍ ກວ່າຈະເຂົ້າໃຈ ພູດເຂົ້າໃຈກັນໄດ້ ໄມ່ທຳມະດານະ, ໃຊ້ເວລານານ. ເຖິງແມ້ຈະຫາຍມາແລ້ວ ມັນກໍໄມ່ເໝືອນເກົ່າແລ້ວ ເພາະມັນພ້ຽນ. ສະນັ້ນ ເຖິງແມ້ວ່າເຮົານີ້ຈະຊອບປະຕິບັດທຳກໍຈິງນະ, ແຕ່ເຮົາຕ້ອງມີຄວາມຮູ້ບ້າງກ່ຽວກັບການປະຕິບັດທຳ, ໄມ່ຢ່າງນັ້ນກໍມີໂອກາດພ້ຽນໄດ້ເໝືອນກັນນະ, ຕ້ອງລະວັງຢ່າງນີ້ເນາະ. ກໍຢ່າລືມວ່າເຮົາຈະເລີນກຳມະຖານໝວດໄຫນ. ຖ້າຈະເລີນອານາປານະສະຕິກໍຢ່າລືມລົມ, ຈະເລີນພຸດທານຸສະຕິເປັນຕົ້ນກໍຢ່າລືມຄຸນຂອງພະພຸດທະເຈົ້າ. ອະໄລຈະເກີດຂຶ້ນກໍຊ່າງມັນ, ແຕ່ເຮົາກໍຄືຕ້ອງນຶກເຖິງສິ່ງທີ່ເຮົາຕ້ອງນຶກເຖິງນັ້ນ. ແບບນີ້ມັນຈະໄດ້ໄມ່ພ້ຽນນະ. ແສງດາວ ນ້ອມກາບນະມັດສະການພະອາຈານ ສາທຸ. ທິດແດງ ຂໍນ້ອມກາບນະມັດສະການພະອາຈານ ສາທຸເດີ. ແມ່ຈັນແກ້ວ ຄຳໂຮງ ສາທຸ. ຮຸ່ງແສງປະເສີດ ນ້ອມກາບພະອາຈານ ສາທຸ. ຄຳດີ ຄຳດີ ສາທຸ ສາທຸ. ຂ້ານ້ອຍຂໍໂມທະນາບຸນນຳ. ຄຳແສງ ພັນທະວົງ ສາທຸ ຈະເລີນພອນເດີ. ທ້າວສັນຕິພາບ ອິນທະວົງ ກາບນະມັດສະການອາຈານ ຈະເລີນພອນ ສາທຸ. ມາເບິ່ງອີກຄຳຖາມໜຶ່ງເນາະ. ນ້ອງແຕງໂມ ໂດຍ ສາທຸ ພະອາຈານ ຂ້ານ້ອຍຂໍຖາມແດ່ ເປັນຫຍັງບຸນອອກພັນສາເພິ່ນຄືໄຫຼເຫື່ອໄຟທຸກປີ ມີຕາມຄຳສອນຢູ່ບໍ່? ຂ້ານ້ອຍຂໍພະອາຈານອະທິບາຍ ສາທຸ. ເປັນຫຍັງຄືມີການໄຫຼເຫື່ອໄຟມື້ອອກພັນສາ? ຄວາມຄິດຄົນແຕກຕ່າງກັນຫຼາຍແບບຫຼາຍແນວເນາະ. ບາງຄົນທີ່ເຂົາເຈົ້າບໍ່ໄດ້ເຂົ້າໃຈທຳມະ ເຂົາເຈົ້າກະຄິດວ່າໄຫຼເຫື່ອໄຟບູຊາແມ່ຄົງຄາ ບູຊາແມ່ຄົງຄາ ເຂົາຄິດຫັ້ນນະ. ບາງຄົນກໍບູຊາພະຍານາກທີ່ອາໄສຢູ່ໃນນ້ຳນັ້ນແຫຼະ ກໍມີ. ແຕ່ຄົນທີ່ເຂົ້າໃຈທຳມະຍິ່ງຂຶ້ນໄປກວ່າຫັ້ນ ເຂົາກໍໄຫຼເຫື່ອໄຟ ປ່ອຍເຫື່ອໄຟນັ້ນໃຫ້ມີແສງສະຫວ່າງງົດງາມ ບູຊາຄຸນຂອງພະພຸດ ພະທຳ ພະສົງ. ເຂົາລະນຶກໄປ ລະນຶກໄປເຖິງຄຸນຂອງພະພຸດທະເຈົ້າ ແລ້ວກໍຂໍໃຊ້ປະທີບນີ້ ແສງສະຫວ່າງນີ້ ບູຊາພະສຳມາສຳພຸດທະເຈົ້າ ແບບນີ້ກໍມີ. ກໍເລີຍກາຍເປັນປະເພນີມາເນາະ. ແຕ່ລະຄົນກໍມີຄວາມເຂົ້າໃຈຕ່າງກັນໄປ ກໍໃສ່ໃຈໄດ້ແຕກຕ່າງກັນ. ໂດຍສ່ວນຫຼາຍແລ້ວກໍຄິດວ່າການໄຫຼເຫື່ອໄຟນີ້ນະ ເປັນການບູຊາແມ່ຄົງຄາເຂົາເຈົ້າ. ແຕ່ວ່າຄົນທີ່ເຂົ້າໃຈທຳມະແລ້ວກະບໍ່ບູຊາແລະແມ່ຄົງຄານະ ບູຊາພະພຸດທະເຈົ້າ ແລ້ວຈຶ່ງຄ່ອຍອຸທິດສ່ວນກຸສົນນັ້ນໃຫ້ແກ່ພວກພະຍານາກ ພວກອິນພົມຍົມຍັກທັງຫຼາຍໃຫ້ໄດ້ຮ່ວມອະນຸໂມທະນານຳ. ຕອບໃຫ້ໄປນີ້ເດີ. ເລັກຄຸນວັນດີ ກາບສາທຸ ສາທຸຂ້າພະອາຈານ. ຕາດຳ ພູວົງສີ ສາທຸ ຂ້ານ້ອຍຂໍອະນຸໂມທະນາບຸນນຳເດີ. ອັນນີ້ອາດຕະມາອ່ານບໍ່ອອກເລີຍນີ້ ແປ້ງຫວາ ໜ້າຮັກຊິຫວາ. ນ້ອມກາບນະມັດສະການພະອາຈານ ສາທຸ ສາທຸ ອະນຸໂມທະນາບຸນເນາະ. ດິນເກາະດາວ ຂາວເຫັດຫອມ ວັງນ້ຳຂຽວ ກາບສາທຸ ອະນຸໂມທະນາບຸນຄັບ. ສາທຸດ້ວຍ. ເອິງຫຼວງລາດ ສາທຸ ນ້ອມກາບພະອາຈານ ສາທຸເດີ. ແດງແກ້ວບັນດິດ ນ້ອມກາບພະອາຈານ ຂ້ານ້ອຍຟັງຢູ່ໄຊຍະບູລີ ສຽງຊັດເຈນດີຂ້ານ້ອຍ ອະນຸໂມທະນາບຸນນຳ. ໄຊສະໝອນ ບຸດສະບາ ສາທຸ ນ້ອມກາບພະອາຈານ ສາທຸ. ຈຽບແສງອາທິດ ນ້ອມກາບສາທຸ ຈະເລີນພອນເດີ. ແກ້ວມະນີພອນ ນາງບຸນ ໄຊຍະວົງ ສາທຸ. ວິພາສິລິ ນາມມະນຸດ ກາບນະມັດສະການພະອາຈານຄ່ະ ສາທຸດ້ວຍເນາະ. ຕຸກຫອມໂພໄຊ ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ໃນຄັ້ງພຸດທະການມີໃສ່ບາດເທໂວບໍ່ຂ້ານ້ອຍ? ໃສ່ບາດເທໂວນີ້ໝາຍເຖິງແນວໃດຫື? ແມ່ອອກຕຸກ ໃສ່ບາດເທໂວນີ້ໝາຍເຖິງແນວໃດ? ເຂົາມັກເອີ້ນວ່າບາດເທໂວ ຄືໃສ່ບາດມື້ອອກພັນສາແມ່ນບໍ່? ສະໄໝພຸດທະການນີ້ມີໃສ່ບາດຊຸມື້. ເປັນຫຍັງຈະບອກວ່າມີໃສ່ບາດຊຸມື້? ເພາະມີຄູບາອາຈານໄປບິນທະບາດຊຸມື້. ພໍໄປບິນທະບາດຊຸມື້ ເພິ່ນກະໃສ່ບາດຊຸມື້. ແຕ່ວ່າທີ່ມີປະເພນີ ເຮົາຕ້ອງເຂົ້າໃຈວ່າມັນເປັນປະເພນີ ຄູບາອາຈານນັ້ນແຫຼະກໍອະປະໂລກຂຶ້ນມາ. ອາໄສເຫດຫຍັງລະ? ອາໄສເລື່ອງລາວທີ່ເຄີຍເກີດຂຶ້ນໃນສະໄໝພຸດທະການ. ພະສຳມາສຳພຸດທະເຈົ້າໄດ້ສະເດັດຂຶ້ນໄປໂຜດພະມານດາຂອງເພິ່ນຢູ່ສະຫວັນຊັ້ນດາວະດຶງ, ຈຳພັນສາຢູ່ສະຫວັນຊັ້ນດາວະດຶງ. ພໍອອກພັນສາແລ້ວກະລົງມາຈາກສະຫວັນຊັ້ນດາວະດຶງນັ້ນ. ພໍລົງມາ ທ້າວສັກກະເທວະລາດກໍຕາມລົງມາ, ທ້າວມະຫາພົມກໍຕາມລົງມາ, ເທວະດາທັງຫຼາຍກໍຕາມລົງມາ. ເພິ່ນກໍສະແດງປາຕິຫານ ເອີ້ນວ່າພະພຸດທະເຈົ້າເປີດໂລກ, ເຮັດໃຫ້ທັງມະນຸດ ທັງເທວະດາ ທັງພວກສັດໃນອະບາຍ ມີນະລົກເປັນຕົ້ນນະ ໄດ້ເຫັນກັນ. ໃຫ້ເກີດຄວາມສະຫຼົດສັງເວດໃຈວ່າ ໂອ້ຍ ສັດຕົກທຸກປານນີ້ກໍມີເນາະ. ແລ້ວກໍໃຫ້ເຫັນເທວະດາວ່າ ໂອ້ຍ ເທວະດາມີສຸກແບບນີ້ກໍມີເນາະ. ຄົນທັງຫຼາຍກໍພາກັນລະຊົ່ວເຮັດດີ. ກໍເລີຍເປັນປະເພນີວ່າ ເອົາມື້ນີ້ແຫຼະ ມື້ທີ່ພະອົງສະເດັດລົງມາຈາກສະຫວັນຊັ້ນດາວະດຶງນີ້ແຫຼະ ເອີ້ນວ່າວັນເທໂວໂລຫະນະ, ວັນທີ່ພະພຸດທະເຈົ້າເປີດໂລກໃຫ້ເຫັນທັງມະນຸດທັງເທວະດາເຫັນກັນ. ກໍປະມານນັ້ນ ກໍເລີຍຕັ້ງເອົາມື້ນີ້ເປັນ ວັນແບບນັ້ນ. ແຕ່ຄວາມຈິງສະໄໝພຸດທະການມີບໍ່? ມັນກໍບໍ່ມີຫັ້ນນະ ກໍບໍ່ມີໂດຍຕົງ, ແຕ່ວ່າອາໄສເຫດ ແລ້ວກະຕັ້ງຊື່ວັນນີ້ຂຶ້ນມາໃຫ້ມັນຂລັງຂຶ້ນກ່ອນເກົ່າ, ໃຫ້ຍາດໂຍມໄດ້ເຮັດບຸນກຸສົນກັນ, ເປັນອຸບາຍຂອງຄູບາອາຈານຊື່ໆດອກເນາະ. ຄິງຄຳ ເພັງສຸວັນ ກາບນະມັດສະການຂ້ານ້ອຍ, ຟັງຢູ່ທຸກມື້ເດີ, ຟັງແລ້ວຍິ່ງມີຄວາມເຫຼື້ອມໃສໃນພະພຸດທະສາສະໜາຍິ່ງຂຶ້ນຂ້ານ້ອຍ. ສາທຸເດີ, ອະນຸໂມທະນາບຸນນຳເດີ. ບົວໄຊ ສ ຫຍັງນີ້? ສ ປັບມີໄຊ ຊິວະ. ກາບນະມັດສະການອາຈານ, ສາທຸ. ມ້ວຍ ໄທລັດຕະນາ ສາທຸ. ສາຍນ້ຳວິລຸນ ຖືກໃຈຄຳຖາມຄ່ະ ແລະກໍຖືກໃຈຄຳຕອບ, ຈະເລີນພອນ ສາທຸດ້ວຍ. ຊື່ນແກ້ວ ເກດສຸຈາ ສາທຸ. ຕາທຶ້ມ ລໍວັນໄຊ ນ້ອມກາບນະມັດສະການພະອາຈານ, ສາທຸ. ທອງສວນ ກອງກິນ ແມ່ໂຕໂນ່ ກາບນະມັດສະການພະອາຈານ, ສາທຸ. ແຊນ ຊິວະ ກາບນະມັດສະການພະອາຈານ, ຈະເລີນພອນ ອະນຸໂມທະນາບຸນນຳ. ມາເບິ່ງອີກຄຳຖາມໜຶ່ງເນາະ. ແສງດາວ ພະອາຈານ, ຫາກເຮົາມີອາຊີບຂ້າສັດ, ເຮົາຄວນທຳບຸນແບບໃດ ເພື່ອໃຫ້ເຮົາບໍ່ເປັນບາບ? ເຮົາຕ້ອງເຮັດແບບໃດໃຫ້ເຮົາມີຄວາມສຸກ? ມີອາຊີບຂ້າສັດ ບໍ່ຢາກເປັນບາບ, ເປັນໄປບໍ່ໄດ້ເດີ. ທຸກຄັ້ງທີ່ເຮົາຂ້າສັດ, ເຮົາຈະມີອາຊີບໃດໆກໍຕາມ, ເຈົ້າຈະມີອາຊີບຂ້າສັດ ຫຼືມີອາຊີບທຳມາຄ້າຂາຍ, ມີອາຊີບຂ້າລາຊະການເປັນຕົ້ນກໍຕາມ, ເຈົ້າຂ້າສັດຕອນໃດເປັນບາບຕອນນັ້ນ. ແມ້ແຕ່ອາດຕະມາເອງເປັນນັກບວດ, ອາຊີບຂອງອາດຕະມາກໍຄືບິນທະບາດແມ່ນບໍ່? ຫຼືວ່າອາຊີບນັກບວດເນາະ. ອາດຕະມາໄປຂ້າສັດຕອນໃດ, ຂ້າມົດຂ້າແມງ, ອາດຕະມາກໍເປັນບາບຕອນນັ້ນ. ສະນັ້ນທຸກຄົນຂ້າສັດລ້ວນແລ້ວແຕ່ເປັນບາບ, ເຈົ້າຈະມີອາຊີບໃດກໍຕາມ. ແຕ່ຖ້າຫາກວ່າເຮົາຕ້ອງຂ້າສັດຢູ່ເປັນປະຈຳ ເປັນປະຈຳນີ້ນະ, ເຮົາຕ້ອງເຮັດແບບໃດເຮົາຈະມີຄວາມສຸກ? ບຸນມີຫຼາຍແບບເດ້ເນາະ, ບຸນມີຫຼາຍແບບ. ໃນເມື່ອເຈົ້າຍັງງົດເວັ້ນບໍ່ໄດ້ດອກຈາກການຂ້າສັດນີ້ນະ, ເຈົ້າກໍຕ້ອງທຳໃຈໄດ໋ ວ່າເຈົ້ານີ້ນະ ມີໂອກາດເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ເກີດມາເປັນມະນຸດຊາດໃດ ເຈົ້າຈະອາຍຸສັ້ນ, ບາງເທື່ອກະມາປະຕິສົນທິໃນທ້ອງແມ່ ບໍ່ຄັນເກີດອອກມາຊ້ຳ ຕ້ອງແທ້ງກ່ອນ. ບາງເທື່ອກະອາຍຸບໍ່ກີ່ປີກະຕາຍຊະກ່ອນ. ເພາະວ່າການຂ້າສັດ ຜົນຂອງມັນກໍຄືເຮັດໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ພະພຸດທະເຈົ້າບອກແບບນີ້, ພິກຂຸທັງຫຼາຍ, ປານາຕິບາດອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດຂອງປານາຕິບາດ ຍ່ອມເຮັດບຸກຄົນນັ້ນ ຜູ້ເຂົ້າເຖິງຄວາມເປັນມະນຸດແລ້ວ ໃຫ້ມີອາຍຸສັ້ນ. ຄັນເຈົ້າໃຫ້ທານ ບາດນີ້ ເຈົ້າຮັກສາສິນຂໍ້ນີ້ບໍ່ໄດ້ດອກ, ແຕ່ເຈົ້າໃຫ້ທານ, ເຈົ້າກໍມີຄວາມສຸກໃນການໃຫ້ທານ. ເກີດມາຊາດໃດເຈົ້າຈະລ່ຳລວຍ, ແຕ່ວ່າໂທດຂອງການຂ້າສັດຈະເຮັດໃຫ້ເຈົ້າອາຍຸສັ້ນເນາະ. ຄັນເຈົ້າມັກຈະເລີນພາວະນາ, ຈະເລີນພາວະນາ, ມັກແຜ່ເມດຕາໃຫ້ຜູ້ນີ້ຜູ້ນັ້ນ, ຫຼືວ່າມັກຊື່ນຊົມຍິນດີໃນຜູ້ນີ້ຜູ້ນັ້ນ, ຕອນນັ້ນມັນກໍເປັນກຸສົນຄືກັນ, ແຕ່ວ່າກຸສົນຄົນລະແບບ. ຖ້າເປັນໄປໄດ້ເນາະ ແມ່ອອກກໍຕ້ອງລົດລົງ, ລົດການຂ້າສັດລົງ, ລົດລົງເທື່ອລະໜ້ອຍ ເທື່ອລະໜ້ອຍ. ຫຼືວ່າບໍ່ໄດ້ທັງໝົດດອກ, ເພາະວ່າມັນຈຳເປັນ, ໃນຄອບຄົວຈຳເປັນຕ້ອງເຮັດແບບນີ້. ກະເອົາຈັກມື້ໜຶ່ງຊະ, ອາທິດໜຶ່ງ ເອົາມື້ໜຶ່ງສອງມື້ ງົດບໍ່ຂ້າເລີຍ, ຕັ້ງໃຈຮັກສາສິນ. ແລ້ວກະຕໍ່ໄປກະເຮັດຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນ, ຮັກສາສິນຫຼາຍມື້ຂຶ້ນ ຫຼາຍມື້ຂຶ້ນ, ຖີ່ຂຶ້ນ ຖີ່ຂຶ້ນ. ເຮັດອີ່ຫຍັງກໍຕ້ອງຄ່ອຍໆລົດລະເລີກໄດ້. ມັນບໍ່ສາມາດເລີກໄດ້ເທື່ອດຽວ, ແຕ່ຄ່ອຍໆລົດລົງ ລົດລົງເນາະ. ຄັນແມ່ອອກຍັງບໍ່ຢຸດການຂ້າ, ແມ່ອອກກໍຕ້ອງພະຍາຍາມຍອມຮັບຄວາມຈິງວ່າເຮົາຕ້ອງອາຍຸສັ້ນໃນອະນາຄົດ ແລະ ມີໂອກາດເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ແຕ່ກໍບໍ່ແມ່ນວ່າເຮົາຈະບໍ່ຄວນເຮັດບຸນຢ່າງອື່ນແລ້ວ, ກໍບໍ່ແມ່ນ. ບຸນຢ່າງອື່ນກໍຕ້ອງມີ. ເຖິງແມ່ນວ່າຮັກສາສິນບໍ່ໄດ້ ກໍຕ້ອງແບ່ງປັນໃຫ້ທານເດ້, ໄຫວ້ພະສູດມົນເດ້, ແຜ່ເມດຕາເດ້, ພິຈາລະນາຄວາມຕາຍຢູ່ດຸໆເດ້, ເອີ້ນວ່າມໍລະນານຸສະຕິ, ພິຈາລະນາຄວາມບໍ່ທ່ຽງ, ເປັນທຸກ ເປັນອະນັດຕາຕ່າງໆ ແບບນີ້ແຫຼະເນາະ. ຝຶກຄິດດີຫັ້ນນະ, ຝຶກຄິດດີໆ. ແລ້ວກະສິ່ງທີ່ສຳຄັນກວ່າຫັ້ນກໍຄື ຕ້ອງພະຍາຍາມຫຼຸດຜ່ອນການຂ້າລົງເນາະ. ຕອບໃຫ້ແບບນີ້ເດີ. ຫຼໍ່ໃຫ້ຫົກ ສົກກະປົກໃຫ້ 10 ຊື່ເພິ່ນ ຊື່ເຟສເພິ່ນເນາະ. ພະອາຈານ ຂ້ານ້ອຍຂໍຖາມແດ່ ສີ່ຄົນຂ້າມ ສາມຄົນແຫ່ ໜຶ່ງຄົນນັ່ງແຄ່ ສອງຄົນພາໄປ ຄືຫຍັງເນາະຂ້ານ້ອຍ? ເພິ່ນອາດຈະຂຽນຜິດເນາະ ໜ້າຈະເປັນສີ່ຄົນຫາມ ສາມຄົນແຫ່ ໜຶ່ງຄົນນັ່ງແຄ່ ສອງຄົນພາໄປ ໜ້າຈະເປັນແບບນີ້. ສີ່ຄົນຫາມມີຫຍັງແດ່? ດິນ ນ້ຳ ລົມ ໄຟ. ທາດດິນ ທາດນ້ຳ ລົມ ໄຟ ທາດສີ່ນີ້ແຫຼະມາປະກອບກັນເປັນຮ່າງກາຍນີ້ຂຶ້ນ ເອີ້ນວ່າສີ່ຄົນຫາມ. ສີ່ຄົນນັ້ນກໍເປັນຊື່ຂອງທາດດິນ ທາດນ້ຳ ທາດລົມ ທາດໄຟ. ສາມຄົນແຫ່ເດລະ ແມ່ນຫຍັງລະແຫ່ພວກນີ້ໄປນີ້? ອະນິດຈັງ ທຸກຂັງ ອະນັດຕາ ຄວາມບໍ່ທ່ຽງ ຄວາມເປັນທຸກ ຄວາມເປັນອະນັດຕາ. ໜຶ່ງຄົນນັ່ງແຄ່ ໜຶ່ງຄົນນັ່ງແຄ່ກໍຄືຈິດວິນຍານເຮົານີ້ແຫຼະ ຢູ່ເທິງຮ່າງກາຍອັນນີ້ ເພິ່ນເລີຍເອີ້ນວ່າໜຶ່ງຄົນນັ່ງແຄ່ ສອງຄົນພາໄປ. ສອງຄົນພາໄປເປັນຊື່ຂອງບຸນ ແລະ ບາບ. ມີແຕ່ບຸນ ແລະ ບາບນີ້ແຫຼະພາເຮົາໄປ. ຄັນບຸນມັນມີກຳລັງຫຼາຍກວ່າ ມັນກໍດຶງເຮົາໄປສູ່ສຸຄະຕິ ໄປເກີດເປັນມະນຸດເປັນເທວະດາ. ຄັນບາບມີກຳລັງຫຼາຍກ່ອນ ມັນກໍດຶງເຮົາໄປທຸກຄະຕິ ໄປເປັນສັດນະລົກແດ່ ສັດເດຍລະສານແດ່ ເຜດແດ່ ອະສຸລະກາຍແດ່ ຕາມກຳລັງຂອງມັນ. ນີ້ເອີ້ນວ່າສີ່ຄົນຫາມ ສາມຄົນແຫ່ ໜຶ່ງຄົນນັ່ງແຄ່ ສອງຄົນພາໄປ. ຕອບໃຫ້ແບບນີ້ເນາະ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າພະອາຈານ ກາບສາທຸ ສາທຸຄ່າ ສາທຸເນາະ. ແມ່ໂຕ້ງ ສາຍບຸນ ນ້ອມກາບອະນຸໂມທະນາສາທຸໃນທຳ ສາທຸ. ທິວາ ລໍວັນໄຊ ນະມັດສະການພະອາຈານແຊມ ຂ້ານ້ອຍຂໍຖາມແດ່ເດີຂ້ານ້ອຍ. ມີນັກຮຽນຖາມຂ້ານ້ອຍມາວ່າ ຖ້າເຮົາເຮັດໃຫ້ພໍ່ແມ່ມີນ້ຳຕາຕົກແລ້ວ ວິທີແກ້ບໍ່ໃຫ້ເປັນກຳຕໍ່ເຮົາ ເປັນບາບກຳ ເຮັດແນວໃດຂ້ານ້ອຍ? ຄວາມຈິງແລ້ວບາບກຳອັນທີ່ເຮົາເຮັດໄປມັນສຳເລັດໄປແລ້ວ ເຮົາບໍ່ສາມາດໄປແກ້ໄຂອີ່ຫຍັງມັນໄດ້ເລີຍ. ສົມມຸດເຮົາຮ້າຍພໍ່ຮ້າຍແມ່ຈົນເພິ່ນເສຍນ້ຳຫູນ້ຳຕາ ບາບມັນກໍເປັນໄປແຕ່ຕອນນັ້ນແລ້ວນະ. ມັນຕ້ອງລໍຖ້າສົ່ງຜົນໃຫ້ເຈົ້າເປັນທຸກໃນອະນາຄົດ ແຕ່ບໍ່ຮູ້ຕອນໃດ. ແຕ່ວ່າເຮົານີ້ນະ ໜ້າທີ່ຂອງເຮົາຜູ້ເປັນລູກນີ້ ຫາກເຮົາເຮັດແບບນັ້ນປຶບແລ້ວ ເຮົາຕ້ອງໄປຂໍຂະມາລາໂທດເລີຍ. ຈະມີຂັນດອກໄມ້ຫຼືບໍ່ມີກໍຕາມ ໄປແລ້ວກໍໄປກາບພໍ່ແມ່ ພໍ່ເອີຍ ແມ່ເອີຍ ລູກໄດ້ກ່າວລ່ວງເກີນດ້ວຍຄຳເວົ້າຄຳຈາ ຫຼືເຮັດລ່ວງເກີນທາງກາຍ ຫຼືຄິດບໍ່ດີລ່ວງເກີນພໍ່ແມ່ທາງໃຈ ກໍຂໍໃຫ້ພໍ່ແມ່ນີ້ອົດໂທດໃຫ້ລູກແດ່ເດີ. ລູກຂໍຂະມາລາໂທດ. ອັນນີ້ໃຈເຮົາມັນປົງແຫຼະເນາະ ປົງໂຕນີ້ລົງ. ເຖິງບາບກຳມັນຈະມີໄປແລ້ວກໍຕາມ ແຕ່ໃຈໂຕນີ້ມັນເປັນກຸສົນ. ພໍ່ແມ່ຂອງເຮົາກໍຈະຮູ້ສຶກດີຂຶ້ນນະ. ໜ້າທີ່ຂອງເຮົາມັນເຮັດໄດ້ສ່ຳນີ້ ຄືຂໍຂະມາລາໂທດ ແລະ ບໍ່ເຮັດໃຫ້ເພິ່ນເປັນແບບນັ້ນອີກຕໍ່ໄປ ແລະ ກໍຕັ້ງໃຈບຳລຸງອຸປະຖາກເພິ່ນບາດນີ້. ຕັ້ງໃຈບຳລຸງພໍ່ແມ່ ອຸປະຖາກພໍ່ແມ່ ລ້ຽງດູປູເສື້ອເພິ່ນເນາະ ພະຍາຍາມບໍ່ເຮັດໃຫ້ເພິ່ນເສຍນ້ຳຕາ. ແບບນີ້ແຫຼະ ໜ້າທີ່ຂອງພວກເຮົາຄວນເຮັດແບບນັ້ນເນາະ. ມາອີກຄຳຖາມໜຶ່ງເນາະ ປອກປອກ ແມ່ນບໍ່? ປອກປອກ ຫຼື ປຸກປຸກນີ້? ໜ້າຈະປຸກປຸກເນາະ. ການທີ່ເຮົາຂ້າສັດເພື່ອເອົາມາກິນເດອາຈານ ຈະມີບາບຫຼາຍບໍ່? ກໍຕອບວ່າ ບາບຫຼາຍຫຼືບໍ່ຫຼາຍ ຢູ່ທີ່ເຈດຕະນາໃນການຂ້າຂອງເຮົາມັນແຮງບໍ່? ຄວາມພະຍາຍາມໃນການຂ້າໄດ້ຫຼາຍບໍ່? ສັດນັ້ນມີຄຸນຫຼາຍບໍ່? ຫາກສາມຢ່າງນີ້ນະ ເຈດຕະນາໃນການຂ້າເຮົາແຮງ, ຕ້ອງໃຊ້ຄວາມພະຍາຍາມໃນການຂ້າຫຼາຍ, ສັດນັ້ນມີຄຸນຫຼາຍ, ບາບຫຼາຍ. ຫາກວ່າເຈດຕະນາໃນການຂ້າເຮົາບໍ່ແຮງ, ຄວາມພະຍາຍາມບໍ່ຫຼາຍ, ສັດນັ້ນມີຄຸນໜ້ອຍ, ບາບນັ້ນແຫຼະ ແຕ່ບາບໜ້ອຍລົງ ຕາມລັກສະນະສາມຢ່າງນີ້ເນາະ. ກໍຕອບຄຳຖາມໃຫ້ເທົ່ານີ້ເນາະ ເພາະວ່າມື້ນີ້ໃຊ້ເວລາມາປະມານຊົ່ວໂມງກວ່າແຫຼະ ກໍຄົງຈະພໍສົມຄວນກ່ອນ. ຄຳຖາມໃດທີ່ຍັງບໍ່ໄດ້ຕອບໃຫ້ກະຍົກຍອດໄປເປັນມື້ໃໝ່. ຄຳຖາມໃດຕອບໄປແລ້ວຍັງບໍ່ຊັດເຈນ ກໍສາມາດຄອມເມັນຖາມເຂົ້າມາໃໝ່ໃນມື້ຕໍ່ໆໄປໄດ້. ມື້ນີ້ຖ້າຫາກອາດຕະມາໃຊ້ຄຳເວົ້າຄຳຈາອັນໃດກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ທ່ານທັງຫຼາຍທີ່ເຂົ້າມາຮ່ວມກັນຮັບຟັງ, ຮ່ວມກັນສົນທະນາ, ໄດ້ເຮັດບຸນອັນໃດໄວ້ ອາດຕະມາກໍຂໍອະນຸໂມທະນາບຸນນຳທຸກໆຄົນທຸກທ່ານ. ອາດຕະມາເອງໄດ້ເຮັດບຸນອັນໃດແດ່ ຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.